ຖ້າເຮົາເຂົ້າໃຈແຈ່ມແຈ້ງ ບໍ່ສົງໄສວ່າເຮົາຊິພົ້ນອອກຈາກການວຽນວ່າຍຕາຍເກີດແບບໃດນີ້ ທຸກຢ່າງລວມຢູ່ແລ້ວທີ່ຢູ່ໃນຈິດ. ຈິດກໍຄືຜູ້ຮັບຮູ້ ຜູ້ສັ່ງສົມ ບໍ່ວ່າຊິເປັນສັ່ງສົມຮູບ ເວທະນາ ສັນຍາ ສັງຂານ ວິນຍານຕ່າງໆ ນີ້ ກໍເອີ້ນວ່າຈິດກັບຜູ້ຮູ້ ຜູ້ຮູ້ກັບຈິດກໍຢູ່ອັນດຽວກັນ. ແຕ່ວ່າເຮັດຈັ່ງໃດເຮົາຊິຄວບຄຸມມັນບໍ່ໃຫ້ມັນໄປຄິດປຸງແຕ່ງ ໃຫ້ມັນເປັນໄປຕ່າງໆນານາສາລະພັດ ກໍ່ເກີດອາລົມຄວາມຮູ້ສຶກໄດ້. ທີ່ໂບລານເພິ່ນຂຽນໃສ່ປາກຄົນຕາຍເອົາໄວ້ ຈິເຈລຸນິ ຈິກໍໝາຍເຖິງຈິດ ເປັນຜູ້ສັ່ງສົມທຸກສິ່ງທຸກຢ່າງລວມຢູ່ໃນຈິດນັ້ນແຫຼະ. ຖ້າເຮົາຄວບຄຸມເຈດຕະນາຄືການຄິດໄດ້ ບໍ່ໄປຄິດເຖິງ ປຸງແຕ່ງຮູບຮ່າງລັກສະນະທ່າທາງ ມັນກະດັບຂອງມັນເອງດອກ. ເຄັດລັບມັນກະມີຢູ່ ຄືສອນໃຫ້ທຸກຄົນຢູ່ດຽວນີ້ແຫຼະ ເຮັດຈັ່ງໃດເຮົາຊິຊົງຊານ ຈະເລີນຊານ ໂດຍການຈັບຈຸດອຸນາລົມໄດ້ ຫຼືທຳຄວາມຮູ້ສຶກໃຫ້ມັນເກີດໜ່ວງໆຢູ່ກາງໜ້າຜາກ ກາງຄິ້ວ ຫົວ ໜ້າອົກ ຫຍັງກໍວ່າໄປ. ແຕ່ວ່າເລີ່ມຕົ້ນກໍຄື ເຮົາເຫຼືອບຕາດູປາຍຈະມູກ ເພັ່ງລົງເບິ່ງດັງ. ເວລາເຮົາຫາຍໃຈເຂົ້ານີ້ ເຮົາຫາຍໃຈ ຄືວິທີທຳໃຫ້ເກີດກໍແນະຢູ່ຊຸມື້ນັ້ນແຫຼະ ໃຫ້ມັນຢູ່ດັງຫັກເຮົານີ້ແໝ ຢູ່ໃນໂພງຈະມູກ ລົມຫາຍໃຈສູດເຂົ້າໄປດັງຫັກ ພຸດອອກໂທ ພຸດອອກໂທ ຈົນວ່າຈັບຄວາມຮູ້ສຶກທາງລົມຫາຍໃຈກໍໄດ້ວ່າຢູ່ໃນແຄ່ໂພງຈະມູກ ຫຼືສຸດທີ່ດັງຫັກ ທາງໃນ ແລ້ວກໍເກີດອາການຄວາມຮູ້ສຶກໄດ້. ເຮົາຄວບຄຸມມັນຢູ່ແຄ່ນີ້ໜຶ່ງເດ້ ຄວບຄຸມ ຫຼືສະຕິນຶກຢູ່ແຄ່ນີ້ແຫຼະ ດຽວມັນຊິສັ່ງສົມສ້າງກຳລັງຂອງມັນເອງ ສ້າງກຳລັງ ສ້າງຄວາມໄວໃນການຮູ້ທັນຄວາມຄິດນັ້ນແຫຼະ ຂອງມັນເອງ. ນັ້ນແຫຼະ ຈັ່ງວ່ານີ້ຄືເຄັດລັບມັນໂລດ. ແລ້ວຖ້າຜູ້ໃດເຂົ້າໃຈຈິດໄດ້ແລ້ວກໍ ນັ້ນແຫຼະ ໄດ້ລະຫຼັກທຳ ແລ້ວກໍເຮັດໄປເລື້ອຍໆ. ສຳລັບໝູ່ພິກສຸນັກບວດກໍເຮັດເອົາເຕັມທີ່ນັ້ນແຫຼະ ເພາະວ່າເຮົາທານແລ້ວ ທານຄວາມຢາກໄດ້ ຢາກດີ ຢາກມີ ຢາກເປັນມາແລ້ວ ເອີ້ນວ່າທານ ທານໃຫຍ່ ທານການຂ້າສັດກໍແມ່ນ ທານການຂ້າ ການລັກ ການປຸ້ນ ການຈີ້ ການບັງຄັບ ຂົ່ມຂືນ ຂົ່ມເຫງ ທານການຂີ້ຕົວະ ທານການກິນເຫຼົ້າແລ້ວ ຄືຕັດອອກແລ້ວ ສະຫຼະອອກແລ້ວ ເອີ້ນວ່າສິນຫ້າ ສິນຫ້າ ໂດຍທາງກາຍ ແລະ ວາຈາເຮົາກໍບໍ່ມີການບຽດບຽນທຳລາຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນແລ້ວ ນີ້ເອີ້ນວ່າທານ. ແຕ່ວ່າທຸກຢ່າງມັນກໍເລີ່ມຈາກທານພາຍນອກມານັ້ນແຫຼະ. ທານພາຍນອກກໍຄືການໄດ້ຊ່ວຍເຫຼືອບຸກຄົນຜູ້ອື່ນ ຫຼືໃຫ້ກັບເຂົ້າກັບນ້ຳ ໃຫ້ອາຫານກໍຊື່ວ່າ ໃຫ້ຄວາມອີ່ມ ຄວາມສຸກ ຄວາມສະບາຍ ໃຫ້ຄວາມມີສຸຂະພາບແຂງແຮງກໍວ່າໄປ ນັ້ນແຫຼະ. ໃຫ້ອາຫານຊື່ວ່າໃຫ້ກຳລັງ ນີ້ຄືເຮົາກໍທານໄປແລ້ວ ຈັ່ງຄ່ອຍສະສົມມາ. ໃຫ້ຢາຮັກສາໂລກກໍຄືວ່າໃຫ້ຄວາມເປັນປົກກະຕິສຸກ ໃຫ້ເຄື່ອງນຸ່ງຫົ່ມຄືວ່າໃຫ້ຄວາມປະດັບປະດາ ນັ້ນແຫຼະ. ຈົນເຖິງໃຫ້ທີ່ຢູ່ອາໄສ ຂຶ້ນຊື່ວ່າໃຫ້ທຸກຢ່າງ ກໍວ່າໄປ. ແຕ່ວ່າທານອັນສູງສຸດກໍຄື ກໍຊິວ່າສູງສຸດກໍວ່າບໍ່ໄດ້ດອກ ເພາະທຸກສິ່ງທຸກຢ່າງເພິ່ນໃຫ້ລົງຕົງທີ່ວ່າມັດຊິມາ ຄືທຳມະທານນັ້ນແຫຼະ. ເພາະທຸກສິ່ງທຸກຢ່າງກໍຕ້ອງອາໄສຊຶ່ງກັນແລະກັນເພື່ອໃຫ້ເກີດຂຶ້ນໄດ້. ທານຈາກຂອງພາຍນອກ ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ທານຂອງໃນກາຍ ກຳລັງໃນການຊ່ວຍເຫຼືອ ໃນການ ຄືມາເຮັດເຮືອນເຮັດຊານຊ່ອຍກັນນັ້ນແຫຼະ ຫຼືຕັກນ້ຳໃຫ້ກັນກິນມື້ນີ້ແຫຼະ ຫຼືມີງານອີ່ຫຍັງກ່ຽວກັບວັດກັບວາ ຫຼືສາທາລະນະອັນອື່ນອີກ ມື້ນີ້ກໍເອີ້ນວ່າທານຂອງພາຍໃນ ຫຼືທານເລືອດນີ້ ຖືທານໃນຮ່າງກາຍ. ພວກເຮົາບໍ່ໄດ້ເຖິງຂັ້ນເອົາຊີວິດໃຫ້ໃຜໄດ້ດອກ ເອົາສະເພາະຄວາມເໝາະສົມກັບຕົນເອງ. ແຕ່ວ່າທານທັງເບິດນີ້ລ້ວນແລ້ວແຕ່ເຂົ້າສູ່ພາຍໃນ ພາຍໃນເດ້. ພາຍໃນຄືຄວາມຍຶດໝັ້ນຖືໝັ້ນ ພາຍໃນຄືວ່ານີ້ ອາຫານກູ ເຂົ້າກູ ນ້ຳກູ ເງິນກູ ກູເອົາອັນນັ້ນໃຫ້ຜູ້ນັ້ນ ກູເອົານີ້ໃຫ້ຜູ້ນີ້ ມັນຍັງອ້າງ ຫຼືວ່າມັນຍັງຍຶດ ຫຼືແມ້ກະທັ່ງວ່າທານໃນການແລກຂອງ ຢາກໄດ້ສິ່ງໃດສິ່ງໜຶ່ງ ເອົາຂອງໜ້ອຍໄປແລກຂອງຫຼາຍ ຫວັງຜົນໃນທານ ພວກນີ້ມີຈິດຜູກພັນໃນຜົນ ອັນນີ້ບໍ່ເອີ້ນທານ ອັນນີ້ບໍ່ໄດ້ເອີ້ນວ່າທານ ບໍ່ແມ່ນເອີ້ນວ່າເສຍສະຫຼະອີ່ຫຍັງດອກ ພຽງແຕ່ເອົາຂອງໜ້ອຍໄປແລກຂອງຫຼາຍ ເຮົາໃສ່ຊອງລະໜຶ່ງ ເຮົາຢາກໄດ້ເທົ່າໃດ 180 ລ້ານ ກໍພໍບໍ່ເປັນອີກ ຢາກຖືກຫວຍລວຍເບີ ຢາກຖືກລອດຕະລີອີ່ຫຍັງກໍວ່າໄປ ນັ້ນແຫຼະ ຈຶ່ງບອກວ່າທານກໍເປັນເຄື່ອງອາໄສເກື້ອກູນເຊິ່ງກັນແລະກັນ ເພື່ອໃຫ້ເກີດສິນ ທານນີ້ ທຸກສິ່ງຢ່າງມັນເຄີຍເປັນຂອງເຮົາ ແຕ່ວ່າເຮົາເອົາອອກ ເຮົາເອົາອອກ ເມດຕາກໍຊິບວກຢູ່ໃນຫັ້ນຢູ່ແລ້ວ ເຮົາສະຫຼະອອກ ບາດນີ້ເຂົາກໍຢາກຢູ່ຢາກກິນເໝືອນກັນກັບເຮົາ ເຂົາກໍຢາກໄດ້ຢາກມີເໝືອນກັນກັບເຮົາ ເຂົາກໍປາດຖະໜາຄວາມສຸກເໝືອນກັນກັບເຮົາ ມັນເລີຍເກີດກາຍເປັນສິນຂອງມັນເອງໃນໂຕ ເປັນແບບບໍ່ທຳລາຍບຽດບຽນຜູ້ໃດນັ້ນແຫຼະ ບໍ່ໄປລັກໄປປຸ້ນໄປຈີ້ໃຜ ບໍ່ໄປຕົວະໃຫ້ຜູ້ໃດເສຍຊີວິດຊັບສິນ ນັ້ນແຫຼະ ບໍ່ໄປມອມເມົາຜູ້ໃດ ເຫຼົ້າຢາປາປີ້ງ ພວກນີ້ແຫຼະ ມັນເລີຍເປັນສິນ ກໍຕ້ອງອາໄສເກື້ອກູນກັນເວີຍ ທຸກສິ່ງທຸກຢ່າງຕ້ອງຄົບບໍລິບູນນັ້ນແຫຼະ ໃນບາລະມີ 10 ກຳລັງທັງ 10 ຢ່າງ ທານເປັນສິນ ເປັນເນກຂຳມະ ການຂົ່ມເຫງຈິດໃຈເຈົ້າຂອງເອງ ການພະຍາຍາມທີ່ຈະເອົາຊະນະໃຈຕົນເອງ ຫຼືການຂົ່ມຈິດໃຫ້ຫ່າງອອກຈາກກາມ ການຂົ່ມຈິດໃຫ້ລະງັບ ໃຫ້ຄວບຄຸມຕົນເອງ ບໍ່ໃຫ້ທຳຕາມອຳເພີໃຈ ຂົ່ມໄວ້ ຢາກໄດ້ຮູບຮ່າງລັກສະນະທ່າທາງຂອງຄົນຄົນນີ້ ກໍບໍ່ຕ້ອງໄປຂົ່ມຂືນເຂົາ ຮູບນະ ຮຽກວ່າຮູບ ຄວາມຍິນດີພໍໃຈໃນຮູບ ຄວາມຍິນດີພໍໃຈໃນລົດ ຂົ່ມເຫງເຈົ້າຂອງໄວ້ ບັງຄັບເຈົ້າຂອງໄວ້ ຂືນ ຝືນ ບືນເຈົ້າຂອງໄວ້ ລົດ ກິ່ນ ຢາກໄດ້ກິ່ນແບບນີ້ແບບນີ້ນະ ກໍບໍ່ຕ້ອງໄປລັກໄປປຸ້ນໄປຈີ້ ຮູບ ລົດ ກິ່ນ ສຽງນີ້ເອງ ກໍເລີຍເອີ້ນວ່າເນກຂຳມະ ການຂົ່ມຈິດໃຫ້ອອກຈາກກາມ ນັ້ນແຫຼະ ຈຶ່ງວ່າທຸກຢ່າງມັນຕ້ອງສະເໝີກັນ ຈຶ່ງເປັນໄປໄດ້ ທານ ສິນ ເນກຂຳມະ ປັນຍາ ການຮັບຮູ້ໃນກອງສັງຂານ ຫຼືຮູ້ເຫັນຕາມຄວາມເປັນຈິງໃນສິ່ງທັງຫຼາຍທັງປວງ ວ່າມີເກີດມີດັບເປັນທຳມະດາ ເຂົ້າເຖິງສັດຈະໄດ້ນັ້ນແຫຼະ ນັ້ນແຫຼະ ຈຶ່ງວ່າມັນຕ້ອງເປັນປະຕິດຈະສົມບາດໃນເລື່ອງຂອງບາລະມີ 10 ເພາະສິ່ງນີ້ມີ ສິ່ງນີ້ຈຶ່ງມີ ເພາະມີທານຈຶ່ງມີສິນ ຈຶ່ງມີເນກຂຳມະ ຈຶ່ງມີປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ແລະ ອຸເບກຂາ ນີ້ເປັນເຫດປັດໄຈອາໄສໜູນເນື່ອງເຊິ່ງກັນແລະກັນ ໃຫ້ເກີດຄວາມປ່ອຍວາງ ອຸເບກຂານັ້ນແຫຼະ ບໍ່ແມ່ນແຕ່ແຄ່ເຮົາຊິໄປທ່ອງຈຳເອົາແຕ່ແຄ່ວ່າ ອະວິຊຊາເປັນປັດໄຈບັງເກີດສັງຂານ ສັງຂານເປັນປັດໄຈບັງເກີດວິນຍານເດ້ ນັ້ນກໍເປັນປະຕິດຈະສະໝຸບບາດທາງຄວາມຄິດ ອັນນີ້ຄືເຫດປັດໄຈທັງຫຼາຍໃຫ້ສັດວຽນວ່າຍຕາຍເກີດ ເພາະຄວາມບໍ່ຮູ້ ປິດບັງຕາ ບໍ່ຮູ້ໃນຄວາມເປັນຈິງ ຄິດດີ ເອີ້ນວ່າປຸນຍາພິສັງຂານ ຄິດຢາກໄດ້ນັ້ນເປັນນີ້ນະ ແລ້ວກໍຕິດໄປໃນດີ ນັ້ນແຫຼະ ຖ້າມັນຕິດໃນດີແລ້ວ ມັນກໍເລວບໍ່ຕ້ອງຕິດ ມັນກໍຕິດນຳກັນເອງແຫຼະ ມັນກໍຢູ່ນຳກັນ ດີຊົ່ວປະປົນກັນໄປຢູ່ໃນຫັ້ນ ນັ້ນຄືຄວາມເຂົ້າໃຈຜິດຄິດວ່າ ຈຶ່ງຮຽກວ່າເນຍຊາພິສັງຂານ ເພິ່ນແປໄວ້ໃນຍະດຽວວ່າ ເນຍຊາພິສັງຂານ ຖ້າເຂົ້າເຖິງອະຮູບປະພົມແລ້ວ ກໍຖືວ່າເປັນຜູ້ທີ່ໝົດທຸກ ຄືບໍ່ຕ້ອງມາວຽນວ່າຍຕາຍເກີດ ອັນນີ້ ນີ້ເຮົາແປໃຫ້ສອງໄນຍະ ສາມໄນຍະໄດ້ຢູ່ແລ້ວລະ ນັ້ນແຫຼະ ນີ້ຄືເຫດແລະປັດໄຈທັງຫຼາຍ ນີ້ເພິ່ນເອົາໂຕຈິດເລີຍເດ້ ເຫດແລະປັດໄຈທັງຫຼາຍ ເຫດເຄື່ອງອາໄສໜູນເນື່ອງຕ່າງໆ ທຳໃຫ້ສັດວຽນວ່າຍຕາຍເກີດ ເພາະຄວາມເຂົ້າໃຈຜິດຄິດວ່າ ທຳດີໄປສະຫວັນ ທຳເລວໄປນະລົກ ຫຼືເຂົ້າສູ່ອະຮູບປະຊານ ບໍ່ໄດ້ກັບມາເກີດ ເນີ້ຍ ຈຶ່ງເປັນປັດໄຈບັງເກີດວິນຍານ ເປັນເຫດເປັນປັດໄຈໃຫ້ເກີດຄວາມຮູ້ສຶກໃນຄວາມພໍໃຈມັ່ງ ຖ້າມັນມີຄວາມພໍໃຈ ຮູ້ສຶກພໍໃຈ ຄວາມບໍ່ພໍໃຈກໍເນື່ອງກັນຢູ່ໃນຫັ້ນ ນັ້ນນະ ວິນຍານເປັນປັດໄຈໃຫ້ເກີດນາມມະຮູບ ນັ້ນ ເປັນນາມ ເວທະນາ ສັນຍາ ສັງຂານ ນະ ນາມກໍເລີຍ ຈຶ່ງໄປກໍ່ເກີດເປັນຮູບຮ່າງລັກສະນະທ່າທາງຕາມກຳ ຄືການກະທຳແຫ່ງຕົນ ເລີຍນາມມະຮູບ ເມື່ອເກີດນາມມະຮູບຕົວນີ້ແລ້ວ ອອກຈາກທ້ອງແມ່ມາແລ້ວ ຈຶ່ງເກີດອາຍະຕະນະ ຄືຕາ ຫູ ຈະມູກ ລີ້ນ ກາຍ ໃຈ ອາຍະຕະນະເປັນປັດໄຈມາເກີດຜັດສະ ຜັດສະທາງຕາ ຄວາມເພິ່ງພໍໃຈເດ້ຜັດສະ ຄວາມມີອາລົມຮ່ວມເດ້ຜັດສະ ທັງຕາ ທັງຫູ ທັງຈະມູກ ທັງລີ້ນ ທັງກາຍ ທັງໃຈ ໃນຮູບ ໃນລົດ ໃນກິ່ນ ໃນສຽງ ແນ່ ກໍມາລວມອັນເກົ່າຢູ່ເດ້ ທີ່ຈິງຫັ້ນນະ ນັ້ນແຫຼະ ຜັດສະຈຶ່ງເປັນປັດໄຈບັງເກີດເວທະນາ. ແນ່ ເວທະນາກໍພໍໃຈ ກໍບໍ່ພໍໃຈ ແຕ່ອຸເບກຂາຫາຍາກຢູ່ດອກ ມີຢູ່ອຸເບກຂາ ແຕ່ວ່າມັນສັ້ນເກີນ ເວລາມັນຢູ່ຊື່ໆນັ້ນລະອຸເບກຂາ ຄົນຫັ້ນບໍ່ຄ່ອຍຈັບເອົາ ມີ ເວລາຢູ່ໂລ່ງໆໂປ່ງໆຂອງເຈົ້າຂອງເອງ ມັນກໍມີຢູ່ໃນຫັ້ນແຫຼະ ເວທະນາສາມ ເວທະນາບາດນີ້ ສ່ວນມາກຄົນໄປຍຶດເອົາເວທະນາສຸກ ສຸຂະເວທະນາ ພໍໃຈ ນັ້ນແຫຼະ ມັນຈຶ່ງເກີດເປັນປັດໄຈມາເກີດຕັນຫາ. ໃນຕັນຫາເພິ່ນຈຶ່ງແບ່ງອອກເປັນສາມ ກາມະຕັນຫາ ພະວະຕັນຫາ ຕັນຫາເປັນປັດໄຈບັງເກີດອຸປາທານ ອຸປາທານຄືຄວາມຍຶດນັ້ນແຫຼະ ມີທິດຖຸປາທານ ສີລະພັດຕຸປາທານ ກາມຸປາທານ ແລະ ອັດຕະວັດຖຸປາທານ. ອຸປາທານນີ້ແຫຼະຄືຄວາມຮູ້ສຶກບາດນີ້. ຄົນເຮົາຊິເວົ້າອີ່ຫຍັງກໍຕາມ ຊິເວົ້າອອກຈາກຄວາມຮູ້ສຶກຂອງເຈົ້າຂອງ ຈາກການໄດ້ຍິນໄດ້ຟັງໄດ້ຮູ້ໄດ້ເຫັນ ນັ້ນຄືຄວາມຍຶດ ຄືຄວາມພໍໃຈອີກ ນັ້ນຈຶ່ງວ່າກາມຸປາທານ ພໍໃຈໃນຮູບໃນລົດໃນກິ່ນໃນສຽງ ກໍເລີຍເອົາຄວາມຄິດເຈົ້າຂອງເອງອອກມາສະແດງ ເພິ່ນເລີຍເອີ້ນວ່າເອົາຄວາມເຫັນຕົວເອງເປັນໃຫຍ່ ຈາກສິ່ງທີ່ໄດ້ຍິນໄດ້ຟັງໄດ້ຮູ້ໄດ້ເຫັນໄດ້ເປັນໄດ້ກະທຳມາ ຕາມຄວາມພໍໃຈຂອງເອງ ຕາມຄວາມພໍໃຈໃນຮູບໃນລົດໃນກິ່ນໃນສຽງ ຫຼືເອີ້ນວ່າກາມຸປາທານ. ແລ້ວນັ້ນມັນກໍກໍ່ເກີດເປັນອັດຕະວັດຖຸປາທານ ນັ້ນແຫຼະຄືຄວາມຮູ້ສຶກທີ່ຕົວເອງກຳລັງພູດຢູ່ ພູດເຖິງຄວາມຮູ້ສຶກຕົນເອງອອກມາ ນັ້ນແຫຼະຄືໂຕ ນັ້ນຄືຕົນ ນັ້ນແຫຼະຄືພົບ. ບາດນີ້ເຫັນບໍ່? ເປັນປັດໄຈບັງເກີດພົບເດ້ບາດນີ້ ເປັນເຫດເປັນປັດໄຈໃຫ້ເຂົ້າໄປສູ່ພົບຕ່າງໆ ກາມະພົບ ຮູບປະພົບ ອະຮູບປະພົບ ຄືຄວາມຮູ້ສຶກນີ້ເອງ ນັ້ນແຫຼະ ແຍກເອົາ. ເມື່ອມີພົບແລ້ວມັນກໍມີຊາດຕົວະ ຊາດແປວ່າເກີດ ເກີດແລ້ວເດ້ນັ້ນ. ເມື່ອເກີດຂຶ້ນໄປແລ້ວນີ້ ກໍມີແຕ່ຊະລາ ແລ້ວກໍເດີນທາງເຂົ້າສູ່ຄວາມຕາຍ ທຸກໂສກໂລກໄພຕ່າງໆ ກໍຍ່ອມບັງເກີດອາໄສເຊິ່ງກັນແລະກັນ ດ້ວຍເຫດ ແລະ ປັດໄຈທີ່ອາໄສໜູນເນື່ອງເຊິ່ງກັນແລະກັນຢ່າງນີ້. ສັດທັງຫຼາຍວຽນວ່າຍຕາຍເກີດເພາະຢ່າງນີ້ ຢ່າງນີ້ ເນຍ ແປພາສາບ້ານເຮົາເອົາເດີ ແປຕົງສັບມັນ ພວກເຈົ້າກໍຊິໄດ້ແປເພີ່ມອີກ. ອັນນີ້ເອົາຄວາມຮູ້ສຶກມາເວົ້າໂລດ ເວົ້າຫຼາຍໆຢ່າງຫຼາຍໆແບບໃຫ້ພວກເຈົ້າຟັງກໍແລ້ວ. ນັ້ນແຫຼະ ສັດທັງຫຼາຍທີ່ ເຫດແລະປັດໄຈທີ່ທຳໃຫ້ສັດໄມ່ຕ້ອງວຽນວ່າຍຕາຍເກີດອີກ ອະວິຊຊາຍະຕະເວວະນີ້ ເມື່ອເຮົາເຂົ້າເຖິງຄວາມຈິງ ໄດ້ຮັບອະລິຍະສັດ ໄດ້ຟັງທຳຂອງພະພຸດທະເຈົ້າ ຮູ້ວ່າທຸກ ກຳນົດຮູ້ໄດ້ແລ້ວ ເຫດແຫ່ງທຸກກໍຄືຄວາມຢາກນີ້ເອງ ນີ້ ມັນກໍສາມາດດັບທຸກໄດ້ທັນຕົວ. ບາດຜູ້ດັບໄດ້ໂດຍທີດຽວກໍມີ ຜູ້ດັບບໍ່ທັນໄດ້ກໍຕ້ອງອາໄສຫົນທາງມັນຕົວະ. ມັກມີອົງແປດ ມີຄວາມເຫັນຕາມຄວາມເປັນຈິງໄດ້ ສຳມາທິດຖິ ສຳມາສັງກັບໂປ ກໍຄວາມຄິດດຳລິ ຄວາມຄິດເກີດຂຶ້ນໃນປັດຈຸບັນ ໃນຕາ ໃນຫູ ຈະມູກ ໃນລີ້ນ ໃນກາຍ ໃນໃຈ ສຳມາທິດຖິ ສຳມາສັງກັບໂປ ວາຈາກຳມັນໂຕ ອາຊີໂວ ວາຈາວົງ ສະຕິ ສະມາທິ ນະ ກໍເປັນສຳມາຍານະ ກໍຕວດສອບຄວາມຜິດຖືກຕ້ອງຊົ່ວດີຂອງຕົວເອງ ວ່າມີອັນໃດຂ້ອງ ອັນໃດຄາ ອັນໃດລະບໍ່ທັນໄດ້ກໍວ່າໄປ ມັນກໍເປັນສຳມາວິມຸດຕິເອງ. ນັ້ນແຫຼະ ເຫດແລະປັດໄຈທັງຫຼາຍໃຫ້ສັດວຽນວ່າຍຕາຍເກີດ. ນີ້ແຫຼະຈຶ່ງບອກວ່າ ຖ້າເຮົາເຂົ້າໃຈຈິດ ຈິດແປວ່າຜູ້ຮູ້ ຜູ້ຮູ້ກັບຈິດກໍອັນດຽວກັນ. ຈິດກໍຖ້າຊິຫຼາຍຢ່າງໃນ ລວມໃຫ້ຟັງວ່າ ເຖິງເປັນຜູ້ສັ່ງສົມ ສັນຍາ ເວທະນາ ສັງຂານ ຢູ່ໃນຫັ້ນເບິດ ສັນຍາ ເວທະນາ ສັງຂານ ໃຫ້ເບິດ. ແຕ່ວ່າຖ້າເຮົາບໍ່ຄິດ ວິນຍານທາງຈິດ ໝາຍເຖິງຄວາມຮູ້ສຶກພໍໃຈບໍ່ພໍໃຈ ເກີດບໍ່ໄດ້ເດ້. ກໍເລີຍມາຈັບເອົາຕົວເຈດຕະນານີ້ ຈິ ໝາຍເຖິງຈິດ ຈິດນີ້ມີເຖິງສັນຍາ ມີເວທະນາ ມີສັງຂານ ກໍລວມຢູ່ໃນຫັ້ນພ້ອມ. ຖ້າເຮົາບໍ່ຄິດເຖິງສິ່ງໃດສິ່ງໜຶ່ງ ແລ້ວປຸງແຕ່ງໃຫ້ມັນເປັນໄປແບບນັ້ນແບບນີ້ ຮູບມັນກໍເກີດຂຶ້ນບໍ່ໄດ້ ມັນກໍນິໂລດນັ້ນຕົວະ ຈຶ່ງຮຽກວ່າຈິເຈລຸ ນະ. ວ່າມັນນິໂລດກໍນິບພານຕົວະ. ບັດນີ້ເຮົາ ວິທີກໍນີ້ແຫຼະ ໃຫ້ພວກເຮົາເຮັດໄປ ສັ່ງສົມໄປເລື້ອຍໆ ດຽວເປັນເອງດອກ. ທີ່ຈິງມັນກໍເປັນຢູ່ໃນຫັ້ນບໍ່ແຮງດອກເດ້ ພຽງແຕ່ວ່າເຮົາອອກຈາກປັດຈຸບັນ. ຕອນທີ່ເຮົາຢູ່ໃນລົມຫາຍໃຈນີ້ ນີ້ລົມຫາຍໃຈສຸດເຂົ້າສຸດອອກຢູ່ລະຫວ່າງດັງຮັກໆເຮົານີ້ ແລ້ວກໍເກີດຄວາມນິ້ມນວນເກີດຂຶ້ນລະຫວ່າງກາງຄິ້ວເຮົາໄດ້ນີ້ ຢູ່ຕົງດັງຮັກນີ້ ທາງໃນໂພງຈະມູກເຮົານີ້ ແຄ່ນີ້ມັນກໍດັບແລ້ວເດ້. ແຕ່ວ່າພວກເຮົານັ້ນໄປຄິດເຖິງວ່າພະອະລະຫັນຕ້ອງເປັນແບບນັ້ນນີ້ ໄປຫາອະດີດ ເຂົ້າໃຈບໍ່ນີ້? ບໍ່ແມ່ນໄປອະນາຄົດເດ້ ໄປຫາອະດີດ ອະນາຄົດຈັ່ງເກີດ. ອະດີດກັບອະນາຄົດຄືສິ່ງດຽວກັນ. ຟັງດີໆໂລດ ພວກເຈົ້າຄິດເຖິງອະດີດເມື່ອໃດ ປຸງແຕ່ງນຶກຄິດເປັນໄປ ຢາກໄດ້ໃຫ້ເປັນຢ່າງນັ້ນ ອະນາຄົດກໍເກີດພ້ອມ. ມັນເລັວຂະໜາດນັ້ນນະ. ຈຶ່ງບອກວ່າເຮົາຈັບເອົາຫຼັກມາໂລດ ຈັບເອົາຈຸດມາໂລດ ທຳຄວາມຮູ້ສຶກຢູ່ກັບລົມເຂົ້າອອກນີ້. ຖ້າເຮົາຫາຍໃຈເຂົ້າຍາວໆ ເຮົາກໍຮູ້ຈັກແລ້ວວ່າມັນສຸດໝ່ອງດັງຮັກເຮົານີ້ລົມ ແລ້ວຄວາມຮູ້ສຶກອັນໜຶ່ງຊິເກີດຂຶ້ນ ນິ້ມໆ ນວນໆ ກາງຄິ້ວ ບາງທີກໍເລື່ອນໜ້າຜາກ ຫຍັງກໍວ່າໄປ ເຮັດຢູ່ແຄ່ນີ້ ດຽວກໍເປັນໄປ. ບັດນີ້ຄອຍແຕ່ແຮງການກະທົບເທົ່ານັ້ນເອງ ບໍ່ແມ່ນຄອຍດອກ ຢູ່ຊື່ໆ ນີ້ແຫຼະ ມັນທັງມີນັ້ນມີນີ້ມາໃຫ້ເຫັນ ທັງຕາ ທັງຫູ ທັງຈະມູກດອກ ມີອັນມີນີ້ມາຮູ້ມາເຫັນໄປ. ຖ້າເຮົາບໍ່ຄິດບໍ່ນຶກ ໃຫ້ມັນເປັນໄປດັ່ງທີ່ຕົວເອງສັນຍາເອົາໄວ້ ຈົດຈຳເອົາໄວ້ ໃນຮູບ ໃນລົດ ໃນກິ່ນ ໃນສຽງ ບໍ່ມະໂນນຶກພາບຈິນຕະນາການໄປ ຄວາມຮູ້ສຶກພໍໃຈບໍ່ພໍໃຈເກີດບໍ່ໄດ້ ພົບດັບແລ້ວເດ້ ຈັກວ່າລະ ພົບດັບແລ້ວເດ້ນັ້ນນະ ຄວາມຮູ້ສຶກເຮົາບໍ່ເກີດແໝ ໂມໂຫກໍບໍ່ໂມໂຫໃຫ້ໃຜ ເຮົາກໍນັ່ງສະບາຍໆ ຄືເຮົາຝຶກຕົນເອງຈົນວ່າຈິດມັນຕັ້ງໝັ້ນແລ້ວ ຢູ່ໃນຖານທີ່ຕັ້ງແຫ່ງຈິດດີແລ້ວ ນີ້ຖານມັນກໍລົມນີ້ແຫຼະ ລົມຢູ່ດັງຮັກເຮົານີ້ແຫຼະ ໃນໂພງຈະມູກເຮົານີ້ແຫຼະ ໃນໜ້າຜາກເຮົານີ້ແຫຼະ ຢູ່ທາງໃນເດ້ ບໍ່ແມ່ນທາງນອກ ນັ້ນແຫຼະ ລົມນະ ແລ້ວຜູ້ນັ້ນເວົ້າຄວາມນັ້ນຄວາມນີ້ ເວົ້າແບບໃດເຮົາກໍບໍ່ຄິດນຶກປຸງແຕ່ງ ອາລົມຄວາມຮູ້ສຶກມັນກໍເກີດບໍ່ໄດ້ ແຕ່ວ່າມັນຮູ້ເດ້ວ່າເຂົາດ່າ ມັນຮູ້ຢູ່ວ່າເຂົານິນທາ ມັນຮູ້ຢູ່ວ່າເຂົາດ່າ ມັນຮູ້ຢູ່ຫຼາຍໆຢ່າງນັ້ນແຫຼະ ນະ ມັນກໍຮູ້ຂອງມັນຢູ່ໃນຫັ້ນ ແຕ່ວ່າມັນບໍ່ປຸງແຕ່ງຕໍ່ ນີ້ມັນດັບແລ້ວເດ້. ບັດນີ້ເຂົາມາຍົກຍ້ອງສັນລະເສີນຄວາມນັ້ນຄວາມນີ້ ທັງທີ່ຈິງຫຼືບໍ່ຈິງກໍຊ່າງມັນ ທີ່ເຂົາສັນລະເສີນ ມັນກໍບໍ່ນຶກປຸງແຕ່ງຕໍ່ ແຕ່ວ່າມັນກໍຮູ້ຢູ່ ມັນກໍດັບແລ້ວເດ້ ສ່ຳນັ້ນໜຶ່ງເດ້ລະ ມັນກໍບໍ່ໄປເກີດຈິນຕະນາການເປັນພາບ ເປັນນັ້ນເປັນນີ້ໄດ້ ເປັນຮູບເປັນລົດ ເປັນກິ່ນເປັນສຽງ ເປັນອາລົມຄວາມຮູ້ສຶກໄດ້ ຖ້າບໍ່ມີຄວາມຄິດນັ້ນ ນີ້ນະ ຈຶ່ງວ່າຈັບເອົາຈຸດນີ້ໂລດ ຝຶກໄປເລື້ອຍໆ ພວກອັນໝູ່ພິກສຸສົງເຮົາມີເວລາເຕັມທີ່ຢູ່ແລ້ວລະ ເຮົາບໍ່ໄດ້ໄປກັງວົນໃນການທຳມາຫາກິນ ເຮົາບໍ່ໄດ້ໄປກັງວົນເລື່ອງໃດແລ້ວ. ບາດນີ້ພວກທີ່ມີພາລະແລ້ວ ຕັດບໍ່ທັນໄດ້ ຫຼືມີເຄື່ອງຂ້ອງກ່ຽວຜູກພັນອີ່ຫຍັງກັນຢູ່ ກັບໜີ້ກັບສິນ ກັບລູກກັບຫຍັງ ກໍຝຶກຕົນເອງເໝືອນເດີມ. ຖ້າເຮົາບໍ່ຝຶກ ເຮົາບໍ່ສັ່ງສົມໄວ້ ເຮົາຊິສັ່ງສົມຍາມໃດ? ເຮົາບໍ່ສັ່ງສົມກຳລັງຈິດຕັ້ງໝັ້ນໄວ້ ເຮົາບໍ່ສັ່ງສົມສະມາທິ ເຮົາບໍ່ສັ່ງສົມກຳລັງໂຕນີ້ໄວ້ ທີ່ໃຫ້ມັນພ້ອມ ມັນບໍ່ພ້ອມເປັນເດ້ ເລື່ອງຂອງຄວາມຢາກ ຕັນຫາ ແລະ ອຸປາທານ ຄົນພ້ອມບໍ່ເປັນເດ້. ຄວາມຢາກໄດ້ ຢາກດີ ຢາກມີ ຢາກເປັນ ພໍບໍ່ເປັນເດ້. ຕັນຫານີ້ຫາຕົ້ນກໍບໍ່ໄດ້ ຫາປາຍກໍບໍ່ມີ ໝາຍເຖິງວ່າ ຈັກກູຊິພໍໝ່ອງໃດ ຈັກກູຊິສຸດໝ່ອງໃດນີ້ ບໍ່ມີເດ້. ກໍເລີຍວ່າໃຫ້ສັ່ງສົມໄວ້ ແມ່ນພວກເຈົ້າຊິມີອາຊີບຫາປູຫາປາ ຫາຢູ່ຫາກິນ ຂ້າເປັດຂ້າໄກ່ ຂ້າງົວຂ້າຄວາຍຢູ່ກໍແລ້ວແຕ່ ແຕ່ຕ້ອງມີເວລາໃຫ້ຕົວເອງໝັ້ງ ຕ້ອງມີເວລາກັບເລື່ອງນີ້ໝັ້ງ. ຈັກ ມັນຊິບໍ່ນອນບໍ່ ຄົນນີ້ເບິດມື້ນີ້ ເຈົ້ານອນກາງເວັນ ເຈົ້າກໍເຮັດກາງເວັນນັ້ນແຫຼະ. ຝຶກເອົາ ເມື່ອຝຶກໄປແລ້ວ ເຈົ້າກໍພະຍາຍາມຫຼັບຢູ່ໃນຊານ ນັ້ນແຫຼະ ຫຼັບໂດຍການຊົງຊານ ຫຼັບໃນໜຶ່ງໃນສອງ ມັນກໍຫຼັບທັນຕົວ ມັນຕັດ ມັນບໍ່ມີຄວາມຄິດ ແລ້ວມັນກໍຕັດຫຼັບທັນຕົວ. ມັນບໍ່ຈັບຈຸດຈົດຈ່ອລະ ຕອນນີ້ລົມເຂົ້າລົມອອກຢູ່ນີ້ ພໍໄປຕັດເຂົ້າ ຕັດເຂົ້າສະເພາະອາການປີຕິຢ່າງໃດໜຶ່ງ ມັນກໍຫຼັບທັນຕົວ ແລະ ຊັ້ນສອງກໍຫຼັບດອກ ສຳລັບຄົນທຳງານເດີອັນນີ້. ແຕ່ສຳລັບພວກເຮົານັ້ນ ໝູ່ພະເນນເຮົານີ້ ຈັບຈຸດມັນຈົນໄດ້ນັ້ນລະ ເຮັດໄປ. ສຳລັບທົ່ວໄປ ແມ່ນເຈົ້າຊິມີອາຊີບຂ້າສັດຢູ່ກໍຕາມນະ ທຸກຄົນເດ້ ມັນກໍມີເປັນທຳມະດາລະ ຄວາມຜິດພາດແນວໝູ່ນັ້ນ ໃນການຂ້າສັດ ບາງທີກໍລັກເຂົາໝັ້ງກໍມີ ຕົວະເຂົາໝັ້ງກໍມີ ກິນເຫຼົ້າກໍມີ. ຝຶກຕົນເອງໄດ້ທັງນັ້ນນະ ຜິດເບິດໃນຫ້າຂໍ້ນີ້ກໍຊ່າງຫົວມັນ ມັນຜ່ານໄປແລ້ວ. ຊິມັນພ້ອມມັນບໍ່ພ້ອມເດ້ ແຕ່ວ່າໃຫ້ເຮັດປັດຈຸບັນໃຫ້ມັນເປັນ ຫຼາກຫຼາຍສາຂາອາຊີບ ແມ່ນວ່າຄົນທີ່ເປັນໂສເພນີຂາຍໂຕຢູ່ກໍຊ່າງ ມຶງຊິບໍ່ນອນຈັກເທື່ອບໍ່ວະ? ມຶງຊິບໍ່ມີເວລາມານອນພັກຜ່ອນຕິ ແມ່ນບໍ່ລະ? ແລ້ວກໍຝຶກຕົນເອງໄວ້ເລື້ອຍໆຕົວະ. ກ່ອນທີ່ຊິນອນນີ້ນະ ກໍນຶກເຖິງລົມຫາຍໃຈປັບໂລດ. ເອົາ ວັນນີ້ກູປາສະຈາກການງານນັ້ນນີ້ແລ້ວເວີຍ ນອນຈັກພັກຈັກຄູ່ກໍນາ ຈັກຊົ່ວໂມງສອງຊົ່ວໂມງກໍໄດ້ ກໍເຂົ້າມາສູ່ລົມຫາຍໃຈ ສິນກໍເປັນເອງດອກ ບໍ່ຫາແຕ່ສະມາທານກໍໄດ້ດອກ ຖ້າເຂົ້າໃຈດີແລ້ວ. ແຕ່ວ່າຖ້າບໍ່ໝັ້ນໃຈ ກໍຮຽກວ່າເຈດຕະນາຕະວິລັດ ຕັ້ງໃຈໂດຍຕົນເອງ ສະມາທານໂດຍຕົນເອງ ຕັ້ງເຈດຕະນາໂດຍຕົນເອງນະ. ຫຼາຍເວົ້າໄປກໍດຽວກໍຄິດອັນນັ້ນອັນນີ້ ຄິດບໍ່ອອກ ກໍເລີຍວ່າ ເວລາໃດຂະນະໃດທີ່ເຮົາຢູ່ກັບລົມຫາຍໃຈນີ້ ຫາຍໃຈເຂົ້າສຸດແຄ່ດັງຫັກເຮົານີ້ ໂພງຈະມູກເຮົານີ້ ໃນໂພງຈະມູກ ແລ້ວມາສຸດແຄ່ດັງຫັກນີ້ ຈັກດັງຫັກວ່າມັນຫັກ ຫັກໝ່ອງມັນຊິຕໍ່ຄິ້ວນີ້ແຫຼະ ມັນກໍເປັນແລ້ວ ເພາະວ່າຈິດໃຈ ຄວາມຄິດຂອງເຮົາຕອນນັ້ນບໍ່ໄປບຽດບຽນທຳລາຍຜູ້ໃດ ບໍ່ທຳລາຍບຽດບຽນ ບໍ່ໄປລັກປຸ້ນຈີ້ຜູ້ໃດດອກ ນັ້ນກໍເປັນຂອງມັນເອງແລ້ວນະ. ສິນສະມາທິກໍເກີດຢູ່ໃນຫັ້ນແລ້ວລະ ນັ້ນແຫຼະ ປັນຍາມັນກໍຄ່ອຍສັ່ງສົມຂອງມັນເອງດອກ. ສິນສະມາທິ ແລະ ປັນຍາ ມັກມີອົງແປດລວມຢູ່ໃນຫັ້ນ ບາລະມີ 10 ກໍລວມຢູ່ໃນຫູດັງເຮົານີ້ແຫຼະ. ທານ ສິນ ເນກຂັມມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ແລ້ວກໍອຸເບກຂາ ນັ້ນ ລວມຢູ່ໃນນີ້ເລີຍເດ້. ຄວາມຄິດມັນບໍ່ໄປ ມັນກໍອຸເບກຂານັ້ນຕົວະ ມັນຢູ່ໃນລົມຫາຍໃຈເຂົ້າອອກນີ້. ທານກໍຢູ່ໃນຫັ້ນ ສິນກໍຢູ່ໃນນີ້ ຢູ່ໃນລົມຫາຍໃຈເຮົານີ້ແຫຼະ. ຫັ້ນແຫຼ້ວ ປັນຍາມັນກໍຄ່ອຍສັ່ງສົມໄປ. ທີ່ຈິງຄົນມັນມີປັນຍາຢູ່ດອກ ຄົນມັນຮູ້ໂພດດອກ ແຕ່ວ່າມັນຍັງບໍ່ອາດສາມາດລະໃນປັດຈຸບັນນະຂະນະໄດ້ ຮູ້ຈັກບໍ່ລະ? ຮູ້ໂພດ ເວົ້າເລື່ອງເກີດມາເທົ່າໃດກໍຕາຍເທົ່ານັ້ນ ໃຜກໍຮູ້ເບິດນັ້ນແຫຼະ. ເກີດມາກໍພຽງແຄ່ວ່າຫາກິນຊາມຕາຍ ຜູ້ໃດກໍເຂົ້າໃຈເດ້ຄວາມໝາຍນີ້ແໝ. ເຈົ້າຊິມີອາຊີບຫຍັງ ເຈົ້າກໍກິນແຄ່ອີ່ມ. ເຈົ້າຊິມີຍົດຖາບັນດາສັກ ເຈົ້າຊິລ່ຳລວຍເທົ່າໃດ ເຈົ້າກໍລ່ຳລວຍໄປຕາຍນັ້ນແຫຼະ. ຄົນຈົນໆກໍຫາຢູ່ຫາກິນ ກໍຫາກິນໄປຕາຍນັ້ນແຫຼະ. ຄົນລວຍໆ ຫາຢູ່ຫາກິນ ກໍຫາກິນໄປຕາຍ ຜູ້ໃດກໍເຂົ້າໃຈ. ທຸກສິ່ງທຸກຢ່າງ ບໍ່ມີຫຍັງຈີລັງຢັ້ງຢືນ ບໍ່ມີຫຍັງແນ່ນອນຈັກອັນຈັກຢ່າງດອກ ແໝ. ຜູ້ໃດກໍເຂົ້າໃຈເບິດແຫຼະ. ແລ້ວຄົນບໍ່ຈັກທຳມະອີ່ຫຍັງເລີຍ ຈັກເລັກຈັກນ້ອຍ ເອົ້າ ເກີດມາຊາດດຽວ ກ່ອນທີ່ຈະຕາຍເຮັດມັນເຕັມທີ່ນີ້ ມັນກໍຍັງເຂົ້າໃຈຢູ່ເດ້ລະ. ແຕ່ວ່າມັນບໍ່ຮູ້ຈັກວິທີວ່າຊິອອກຊື່ໆ ເພາະວ່າຄວາມບໍ່ຟັງ ຄວາມບໍ່ໃຄ່ຄວນພິຈາລະນາຊື່ໆ. ແລະ ສຳລັບທຸກອາຊີບການງານນະ ເຈົ້າຊິເປັນຫຍັງກະຊ່າງ ທະຫານ ຕຳຫຼວດ ຄູ ຫຼື ຄົນເຮັດຮົ້ວເຮັດສວນ ຄົນຫາປູຫາປາ ທຸກຢ່າງນັ້ນແຫຼະ. ເຈົ້າຊິຂ້າລັກ ເຈົ້າຊິຂ້າສັດຢູ່ກະຊ່າງ ເຈົ້າຊິລັກຢູ່ມ້າງກະຕາມ ເຈົ້າຊິເຮັດປະພຶດຜິດໃນກາມຢູ່ກະຊ່າງ ເຈົ້າຊິຕົວະຄົນຢູ່ກະຕາມ ເຈົ້າຊິກິນເຫຼົ້າຢູ່ກະຕາມ ຄົນທີ່ເຄີຍ ມັນຝຶກໄດ້ທັງນັ້ນເດ້. ຝຶກໄປເລື້ອຍ ຝຶກໄປເລື້ອຍ ມັນກໍຄ່ອຍລະອອກໄປເອງດອກ. ອີກຢ່າງໜຶ່ງກະ ຄຳວ່າຝຶກ ຄຳວ່າສະສົມສະມາທິ ມື້ນີ້ ຄຳວ່າສັ່ງສົມກຳລັງ ກຳລັງນີ້ຄືກຳລັງໃຈເດ້ ກຳລັງນີ້ຄືກຳລັງທີ່ຊິບໍ່ໃຫ້ຄວາມຄິດຂອງເຮົານີ້ໄປປຸ້ນຈີ້ຂ້າທຳລາຍໃຜເດ້. ຝຶກເອົາຕອນນອນນັ້ນກໍໄດ້. ກໍຈັກຊິບອກວ່າຈັ່ງໃດແລ້ວ ຜູ້ໃດກໍມີແນວທາງຂອງໃຜຂອງມັນຢູ່ດອກ ໃນຕົນເອງນັ້ນແຫຼະ. ຝຶກເອົາ ສະສົມເອົາ ບໍ່ມີຜູ້ໃດເຮັດໃຫ້ໃຜໄດ້. ຄືກິນເຂົ້າລະ ອີ່ມແທນກັນບໍ່ໄດ້ກໍແລ້ວກັນນາ ກິນເຂົ້ານີ້ ແລ້ວກິນໄປເລື້ອຍ ກິນໄປເລື້ອຍ ບໍ່ໄດ້ນັບດອກ ບໍ່ໄດ້ກຳນົດດອກ ວ່າຊິເອົາຈັກຄຳຈຶ່ງອີ່ມ ກິນໄປເລື້ອຍ ມັນອີ່ມເອົາເອງ. ນັ້ນແຫຼະ ຈັ່ງວ່າສະສົມໄປເລື້ອຍ ອາຊີບໃດກໍຊ່າງ ເຮັດເລີຍ ບໍ່ເສຍຫາຍຜູ້ໃດ ບໍ່ບຽດບຽນໃຜພ້ອມ ບໍ່ຕ້ອງໄປອາໄສສະຖານທີ່ໃດໆພ້ອມ. ຖ້າບໍ່ເຂົ້າໃຈກໍມາຝຶກສາກ່ອນຕົວະ. ມາຝຶກ ຝຶກເປັນແລ້ວກໍຈັ່ງໄປເຮັດເອົາໄດ້ລຳພັງຕົນເອງ ໄປທຳເອົາ. ຢ່າລືມວ່າຢາກໄດ້ຫຍັງເຮັດເອົາເດ້ໃນໂລກອັນນີ້ ບໍ່ມີໃຜດົນບັນດານໃຫ້ໃຜເດ້. ເຖິງແມ່ນວ່າຈະມີການຊ່ວຍເຫຼືອແບ່ງປັນ ກໍເພາະຕົວເອງໄດ້ເຄີຍຊ່ວຍເຫຼືອແບ່ງປັນບຸກຄົນຜູ້ອື່ນມາກ່ອນ ຕົວເອງຈຶ່ງໄດ້ຮັບການຊ່ວຍເຫຼືອ ແລະ ແບ່ງປັນເດ້. ອັນນີ້ເປັນຂອງທີ່ສະຫຼັບຊັບຊ້ອນເຂົ້າໄປອີກ ໂດຍປຸເຣພົບຊາດທີ່ເຄີຍເກີດມາແລ້ວໃນການກ່ອນ. ເຮົາເຫັນຄົນທີ່ທຸກຍາກລຳບາກ ໜ້າສົງສານ ທຸກ ບໍ່ມີໝ່ອງຊິຢູ່ຊິເຊົາ ອາໄສຢູ່ຕາມໃຕ້ສະພານລອຍ ອາໄສຢູ່ໃນທີ່ຕ່າງໆ ເລ່ລ່ອນໄປເລື້ອຍນັ້ນນະ. ຫຼຽວເຫັນປຶບ ຄົນທີ່ມີທຳ ຫຼື ຈິດທີ່ມີເມດຕາຢູ່ ມັນວືບເຂົ້າໄປ ໜ້າສົງສານຢູ່ ແຕ່ວ່າບໍ່ຊ່ອຍ ເພາະຄົນຜູ້ນັ້ນບໍ່ເຄີຍຊ່ອຍໃຜ. ມັນເປັນແບບນີ້ເດ້ ທີ່ວ່າບໍ່ໄດ້ຮັບການຊ່ວຍເຫຼືອ. ນະ ຈົນກວ່າວ່າຊິເຄີຍຮັບການຊ່ວຍເຫຼືອ ເພິ່ງພາກັບຄົນທີ່ມີກຳກ່ຽວກັນ ຈຶ່ງຊ່ວຍເຫຼືອກັນ. ນັ້ນແຫຼະ ເລື່ອງນີ້ກໍເປັນອະຈິນໄຕແດ່ຈັກໜ່ອຍ ບໍ່ເປັນຕາຄິດຄົ້ນຂຶ້ນມາດອກ ແຕ່ວ່າກໍຕ້ອງເວົ້າ. ຫຼາຍຢ່າງ ຄົນທີ່ເກີດມາ ທີ່ວ່າສັດໂລກເປັນໄປຕາມກຳ ມັນກໍເປັນແບບນີ້ແຫຼະ. ທຸກສັດໃນໂລກນີ້ ມະນຸດທັງເບິດໃນໂລກນີ້ ທີ່ບໍ່ເຄີຍເກີດເປັນຍາດກັນນີ້ ບໍ່ມີເດ້. ແຕ່ວ່າດ້ວຍອະກຸສົນລະກຳ ອາດຊິທິ່ມແທງຊຶ່ງກັນແລະກັນ ອາດຊິຜິດຖຽງກັນ ເກີດຄວາມບາດໝາງກັນ ເປັນສັດຕູກັນ ເຮັດໃຫ້ຫ່າງກັນກໍມີ ເຮັດໃຫ້ກັບມາທຳລາຍກັນອີກກໍມີ ແລ້ວແຕ່ອັນໃດຊິໜັກຊິເບົາ ມັນຫຼາຍໂພດ. ເວົ້າໂດຍລະອຽດມັນກໍເວົ້າບໍ່ໄດ້. ໃຫ້ເບິ່ງເອົາ ຖ້າເຮົາມອງໂລກກວ້າງໆນີ້ເດີ ມອງກວ້າງໆ ຂ່າວສານຕ່າງໆ ຕ່າງປະເທດເຂົາສູ້ກັນ ເຂົາເປັນຫຍັງຄືໂຫດຫ້ຽມຄັກແທ້? ນັ້ນແຫຼະ ເຂົາກໍເຄີຍຂ້າກັນແບບໂຫດຫ້ຽມນັ້ນແຫຼະ. ຕົວຢ່າງຢ່າງໜຶ່ງຄືພວກເຮົານີ້ ພວກເຮົາບໍ່ຄິດໄດ້ວ່າເຮົາຊິເປັນບາບເປັນກຳແນວໃດ. ເລື່ອງຢ່າງເຊັ່ນວ່າ ມົດແດງມາເຈາະປີ້ງປາ ເຈາະປີ້ງກົບ ເຈາະກ່ອງເຂົ້າ ເມື່ອມັນມີໄຟຢູ່ໃນເຕົານີ້ ແມ່ນບໍ່ລະ? ບາງຄົນເຫັນໄຟຢູ່ໃນເຕົານີ້ ກໍໄປເຄາະມົດແດງປົກໆໆລົງໃນໄຟ ບໍ່ໄດ້ຄິດຫຍັງເດ້ນັ້ນ ຄິດວ່າບໍ່ເປັນບາບເປັນກຳອີ່ຫຍັງ ບໍ່ແມ່ນເດ້. ນັ້ນແຫຼະ ຄິດລົງມັນກໍໄໝ້ຈວດໆນັ້ນແຫຼະ. ເຮົາບໍ່ຄິດນຶກສົງສານເຂົາເລີຍເດ້ຕອນນັ້ນເນາະ. ນັ້ນແຫຼະ ເວລາເຂົາຂ້າກັນຈັ່ງຊັ້ນແຫຼະ ເຂົາກໍບໍ່ຄິດນຶກສົງສານກັນເລີຍ ມີແຕ່ຊິຂ້າຢ່າງດຽວ. ນັ້ນແຫຼະ ແບບນັ້ນ. ບາງຄົນກໍຕັ້ງໝໍ້ໜຶ້ງແລ້ວໃໝ່ໆ ນ້ຳຮ້ອນໆ ກໍໄປເທລວກໄຂ່ມົດແດງ ລອງເທລົງໄປໃນຮູມັນກໍມີ. ນີ້ປຽບທຽບໃຫ້ຟັງວ່າມັນເປັນແບບນັ້ນ. ອັນນີ້ຄືເຮົາເຫັນສົງຄາມຕ່າງປະເທດ ບໍ່ໄດ້ມີອີ່ຫຍັງລະ ບໍ່ມີຄວາມເມດຕາກັນເດ້ ບໍ່ມີມະນຸດສະຍະທຳ ບໍ່ເຫັນໃຈຊຶ່ງກັນແລະກັນເດ້. ສັດໝຸ່ນໄປເບິດເລີຍ ບໍ່ໄດ້ກ່ຽວກັບທະຫານ ຫຼື ປະຊາຊົນ ຍິງໝຸ່ນໄປເບິດ ບໍ່ວ່າບ້ານເຮືອນ ບໍ່ວ່າທີ່ທຳກິນ ບໍ່ວ່າກິດຈະການງານ ຫຼື ຊີວິດຄົນ ເດັກໆ ນ້ອຍ ຜູ້ໃຫຍ່ ຜູ້ເຖົ້າ ຜູ້ແກ່ ບໍ່ມີ ສັດໄປເລີຍ ເໝືອນກັນກັບເຮົາໄປເຄາະມົດແດງໃສ່ໄຟນັ້ນແຫຼະ. ຖ້າກາງເວັນມາມັນຮ້ອນໆ ແດດໆ ມັນເຈາະກ່ອງເຂົ້າ ເຈາະປີ້ງກົບ ເຈາະປີ້ງປາ ເຈາະປີ້ງໄກ່ ໄຂ່ມົດແດງ ກໍໄປເຄາະໃສ່ສັງກະສີຮ້ອນໆ ມັ່ງໃຫ້ມັນຊັກຕາຍ ກໍໄປເຄາະໃສ່ພື້ນປູນ ເອົາຕີນລູບເອົາມັ່ງ ນີ້ ນັ້ນແຫຼະ ເຂົາກໍເລີຍຕ້ອງຂ້າກັນແບບໂຫດຫ້ຽມແບບນັ້ນ ຫຼາຍຢ່າງ. ມອງໂລກກວ້າງໆ ຈັກໃຜຊິຊ່ອຍໃຜແລ້ວ ຜູ້ໃດກໍລຳບາກພໍໃຜເໝືອນກັນເນາະ ຊ່ອຍກັນບໍ່ໄດ້ອີກເດ້ບາດນີ້. ນັ້ນແລ້ວ ໃຜກໍທຸກຄົນຕ່າງຝ່າຍຕ່າງລຳບາກ. ທີ່ຈິງກໍຄືກຳທີ່ກະທຳຮ່ວມກັນ ແລ້ວກໍທ່ຽວປ່ຽນກັນຂ້າກັນໄປ ປ່ຽນກັນຂ້າກັນມາ. ບໍ່ແມ່ນແຄ່ນັ້ນເດ້ພວກເຈົ້າເອີຍ ທີ່ເວົ້າລັດເອົາຊື່ເດ້ນີ້. ຜູ້ຕາຍດ້ວຍຄວາມໂກດກຽດ ຄຽດແຄ້ນ ກໍຕົກນະລົກໄປ. ນັ້ນ ຜູ້ນັ້ນກໍເລີຍ ເຊື່ອຊິຈັກອະສົງໄຂໜຶ່ງຂຶ້ນມາເປັນຄົນອີກເທື່ອໜຶ່ງ ກໍມາຂ້າກັນອີກ ລົງໄປອີກ ຢູ່ພໍສ່ຳນີ້ແໝ. ວຽນໄປວຽນມາໃນສັດນະລົກ ໃນອະສຸລະກາຍ ໃນເປດ ໃນເດຍລະສານ ໃນຄົນ ວຽນໄປວຽນມານີ້. ໂດຍທຳມະ ໂດຍທຳມະຊາດ ບໍ່ມີການແບ່ງແຍກຊາດສາສະໜາໃດໆທັງສິ້ນ ບໍ່ມີ ມີແຕ່ທຳມະ ມີແຕ່ຄວາມຈິງ. ທຳກຳອັນໃດຍ່ອມໄດ້ຮັບຜົນຂອງກຳອັນນັ້ນ. ສະຫວັນດຽວກັນ ນະລົກດຽວກັນ ທຳບາບໄດ້ເໝືອນກັນ ຫິວຮ້ອນໜາວເໝືອນກັນ ບໍ່ກ່ຽວກັບສາສະໜາເລີຍ ເລື່ອງຫິວຮ້ອນໜາວນີ້. ເກີດມາຈາກມານດາບິດາເໝືອນກັນ ເຈັບໄຂ້ໄດ້ປ່ວຍເໝືອນກັນ ມີຕັບມີປອດເໝືອນກັນ ນີ້ແມ່ນບໍ່ລະ? ບໍ່ໄດ້ແບ່ງແຍກເດ້. ແບ່ງແຍກນັ້ນເປັນການຕັ້ງສາສະໜາ ບາງແຫ່ງກໍຕັ້ງຂຶ້ນມາເພື່ອໃຫ້ມັນເກີດເປັນອິດທິພົນ ເພື່ອຊິເອົາປຽບກັນຊື່ໆເດ້. ມັນມີມາແລ້ວ ມີມາກ່ອນສາສະໜາພຸດຊິເກີດ ຄຣິດຊິເກີດ ອິດສະລາມຊິເກີດພຸ້ນ ໃນຄວາມເຊື່ອເລື່ອງເທບພະເຈົ້າ ໃນຄວາມເຊື່ອເລື່ອງເອົາລັດທິພາມ ຫຼື ນັ້ນຕ່າງໆ ມາເພື່ອຊິຫາວິທີເອົາປຽບ ຂົ່ມເຫງ ຫຼອກລວງ ເປັນວິຊາຫາກິນຂອງຕົນ. ນັ້ນແຫຼະ ມັນເປັນແບບນັ້ນ. ສ່ວນເຂົາໄປຝັນວ່າເຫັນຈັ່ງຊັ້ນຈັ່ງຊີ້ ນັ້ນມັນເປັນສັນຍາທີ່ເຂົານຶກປຸງແຕ່ງດອກ. ຄືຈັ່ງນາງຟ້າຂອງສາສະໜາຄຣິດກໍມີປີກ ຈັ່ງຊີ້ແໝ. ນັ້ນແຫຼ້ວ ຈັ່ງຊັ້ນແລ້ວ ອີກພວກໜຶ່ງກໍວ່າມີແບບມັນເປັນສັນຍາທີ່ມັນປຸງແຕ່ງອອກມາຊື່ໆດອກ ຫັ້ນແຫຼະ ຈິນຕະນາການ. ແຕ່ຂອງໄທກໍເປັນໄຊຊະດົງຊະດານີ້ແຫຼະ ໃສ່ກໍມີ ບໍ່ໃສ່ກໍມີ ກໍເປັນຄືທຳມະດາຄົນເຮົານີ້ແຫຼະ. ນັ້ນແຫຼະ ຈຶ່ງບອກວ່າທຳມະນີ້ບໍ່ໄດ້ແບ່ງແຍກ ເກີດແລ້ວຕ້ອງແກ່ ຕ້ອງເຈັບ ຕ້ອງຕາຍ ສະເໝີກັນເບິດ ໄມ່ເລືອກບຸກຄົນສັດ. ພະພຸດທະເຈົ້າເພິ່ນເອີ້ນລວມກັນເບິດເດ້ ສັດທັງຫຼາຍ ໝູໝາກາໄກ່ ສັດເດຍລະສານກໍສັດ ຄົນທຸກຄົນກໍເອີ້ນວ່າສັດ ເທວະດາ ພົມ ເອີ້ນວ່າສັດ. ນັ້ນແຫຼ້ວ ເພິ່ນເອີ້ນສັດທັງຫຼາຍທັງເບິດເດ້ນີ້ ເພາະວ່າຖ້າຍັງມີຕັນຫາຄືຄວາມຢາກຢູ່ ສັດທັງເບິດນະ ເປັນໄປຕາມການກະທຳຂອງຕົນເອງດອກ ສັດບາດນີ້ ສັດນະລົກນັ້ນ ມະນຸດສະນິລິຍະໂຕ ນີ້ຕອນເປັນຄົນຢູ່ນີ້ ຈິດໃຈໂຫດຫ້ຽມ ອຳມະຫິດ ມີແຕ່ຄວາມອາຄາດແຄ້ນ ມີແຕ່ຄວາມຢາກແກ້ແຄ້ນ ມີແຕ່ຄວາມຢາກເອົາຄືນ ມີແຕ່ຄວາມຢາກສະໃຈ. ມະນຸດສະເປໂຕ ນີ້ຖ້າວ່າແຍກເລື່ອງມະນຸດ ກໍມີແຕ່ຄວາມໂລບ. ມະນຸດສະເດຍລະສາໂນ ນະ ຫຼົງໃນຫຼາຍໆຢ່າງ. ມະນຸດສະເທໂວ ນັ້ນນະ ແລະ ເພິ່ນກໍແຍກອອກມາຈັ່ງຊີ້ ກໍຂຶ້ນກັບການກະທຳຂອງຕົນເດ້ບັດນີ້. ບໍ່ມີຜູ້ໃດມາຮັບບາບຮັບບຸນຜູ້ໃດໄດ້ ຕົວເອງເຮັດເອງລ້ວນໆເດີ. ບໍ່ມີຜູ້ໃດມາໄຖ່ບາບໃຫ້ໃຜໄດ້. ແລ້ວພະພຸດທະເຈົ້ານີ້ສອນສຸດຍອດຢູ່ແລ້ວ ຢາກໄດ້ຫຍັງເຮັດເອົາ ເຮັດເອົາ. ອັນຜູ້ອື່ນລໍຄອຍໃຫ້ຜູ້ອື່ນມາເຮັດໃຫ້. ສາສະໜາອື່ນໆ ອັນເປັນເທວະນິຍົມທັງຫຼາຍ ໃຫ້ຜູ້ອື່ນລໍຄອຍຜູ້ອື່ນມາດົນບັນດານໃຫ້ເດ້. ແລ້ວຄວາມເຊື່ອກັບຄວາມຈິງນີ້ ໂອ້ຍ ມັນໄກກັນຫຼາຍ. ເພິ່ນຈຶ່ງວ່າມິດສາທິດຖິ ຄວາມເຫັນໄມ່ເປັນໄປຕາມຄວາມຈິງ ມີໂທດຮ້າຍແຮງຍິ່ງກວ່າອະນັນຕະລິຍະກຳທີ່ຍັງໄມ່ສຳນຶກໄດ້ ຈັກບໍ່ລະ? ຖ້າອະນັນຕະລິຍະກຳສຳນຶກໄດ້ ມັນຍັງມີເຂດເດ້ ມີເຂດກຳນົດຢູ່ວ່າເທົ່ານັ້ນເທົ່ານີ້ຈຶ່ງຈະພົ້ນ ແລ້ວຈຶ່ງຈະໄປນິບພານໄດ້ເດ້. ນັ້ນແຫຼ້ວ ອັນພວກນັ້ນບໍ່ມີເຂດ ບໍ່ຮູ້ວ່າຍາມໃດກູຈັ່ງຊິພົ້ນຂຶ້ນມາໄດ້. ເລັວກໍບໍ່ຮູ້ ຊ້າກໍບໍ່ຮູ້ 100 ລ້ານອະສົງໄຂກໍບໍ່ຮູ້ ຫຼື ພຽງແຄ່ໜຶ່ງອະສົງໄຂກໍບໍ່ຮູ້ນີ້. ຫັ້ນແຫຼ້ວ ຍັງວ່າຖ້າວ່າເປັນອະນັນຕະກຳທີ່ສຳນຶກໄດ້ ຄືເທວະທັດຈັ່ງຊີ້ ກໍຍັງມີກຳນົດໄວ້ວ່າ ເມື່ອເທີພົ້ນອອກຈາກກຳອັນນັ້ນແລ້ວ ເທີກໍຊິໄດ້ເກີດເປັນພະປັດເຈກອົງໜຶ່ງແນ່ ກໍຍັງວ່າມີເຂດຢູ່ແໝ. ຫັ້ນແຫຼ້ວ ຊື່ອະທິກະ ເໝືອນກັນກັບອາຊາດສັດຕູກໍຊິເໝືອນກັນບາດນີ້ ແຕ່ອາຊາດສັດຕູຊິພົ້ນກ່ອນນີ້. ອະນັນຕະລິຍະກຳກໍຍັງມີ ສຳນຶກໄດ້ແລ້ວກໍຍັງມີຂອບເຂດ ເພາະວ່າເຂົາໄດ້ສັ່ງສົມທຳໄວ້ແລ້ວ. ແຕ່ວ່າພວກບໍ່ສັ່ງສົມຄວາມຈິງເອົາໄວ້ ບໍ່ບັນທຶກຄວາມຈິງແໝ ບໍ່ສັນຍາຄວາມຈິງ ບໍ່ເຊື່ອໃນຄວາມຈິງເອົາໄວ້ ບໍ່ເຮັດຕາມຄວາມຈິງເອົາໄວ້ນີ້ ມັນບໍ່ມີເຂດ ບໍ່ມີຂອບເຂດ ຫາປະມານບໍ່ໄດ້ພວກນີ້. ນັ້ນແຫຼະ ພວກເຮົາເຄີຍເຫັນໃນຂ່າວ ໃນໂທລະທັດບໍ່ ຕະກີ້ ເອທິໂອເປຍ ເກີດຢູ່ໃນໝ່ອງທ່າມກາງທະເລຊາຍ ອົດຢາກແຫ້ງແລ້ງເປັນໂລກ ແມງວັນຕອມປາກຕອມດັງ ເຍາະໆຍະໆ ດ້ວຍຄວາມທີ່ເຂົາສັ່ງສົມຄວາມຜິດ ແມ່ນບໍ່? ນອນນີ້ກໍບໍ່ໃຫ້ເອົາຫົວລົງດິນເດ້. ພວກເຈົ້າເຄີຍເຫັນບໍ່ ເຂົານອນ? ເຂົາເອົາມືຄ້ຳໄວ້ເດ້. ນອນຈັ່ງຊັ້ນ ລູກນ້ອຍອອກມາກໍມານອນຢູ່ເທິງແມ່ນັ້ນແຫຼະ ແລ້ວກໍເລີ່ມຫັດນອນຈັ່ງຊັ້ນຈົນຊິນ. ຊິນອນຫງາຍກໍບໍ່ໄດ້ ຊິນອນຂວ້ຳກໍຕ້ອງນອນແຄງ. ນັ້ນແຫຼະຄວາມເຫັນຜິດຂອງຄົນ. ທັງໆທີ່ເຂດປ່າແລະອຸດົມສົມບູນ ແຕ່ວ່າບໍ່ກ້າທຳມາຫາກິນ ແຜ່ນດິນຊິປີ້ນທັບເຂົາ. ນັ້ນຄືຄວາມເຊື່ອຂອງເຂົາເດ້. ອຶດອົດຢາກ ຕີບຕັນທາງປັນຍາອີກ. ປະເທດຊາດອື່ນໆທີ່ເຄີຍມີກຳຕໍ່ກັນ ມາລັງແກຂົ່ມເຫງບຽດບຽນກັນ ມາຂ້າ ມາປຸ້ນ ຫຼືມາໃຊ້ກົນໄກເລ່ຫຼ່ຽມຕ່າງໆ ເພື່ອຊິເອົາປຽບ ຫຼືຄົ້ນເອົາຊັບພະຍາກອນໂດຍທຳມະຊາດ, ຂຸດເອົາເໝືອງທອງ ເໝືອງແຮ່, ຂຸດເອົາສິນຊັບຕ່າງໆທີ່ຢູ່ໃນດິນມັ້ງ ທັງໆທີ່ເຂົາກໍມີທີ່ອາໄສທຳກິນໂດຍລຸ່ມນ້ຳອະເມຊອນຕ່າງໆນະ. ແຕ່ວ່າບໍ່ກ້າທຳກິນ ຢ້ານບາບ. ອັນຈັ່ງຊັ້ນແລ້ວ ພະເຈົ້າຊິລົງໂທດ ນີ້ມັນເຊື່ອ ເຫັນບໍ່ລະ? ນັ້ນແຫຼະ ແລ້ວກໍຫຼາຍໆປະເທດທີ່ເຂົາສົງຄາມກັນ ເຫັນບໍ່? ຂ້າກັນຢ່າງຫ້ຽມໂຫດອຳມະຫິດເດ້ພວກນີ້ ບໍ່ຢ້ານຜູ້ອື່ນເຈັບປວດເລີຍ. ເຮົາມາຄິດເບິ່ງເດີວ່າບໍ່ຢ້ານຜູ້ອື່ນເຈັບປວດ ຕອນທີ່ເຮົາຂ້າມົດແດງນີ້ ທຽບງ່າຍໆນີ້ ພວກເຮົາໄປເຄາະມັນໃສ່ໄຟຈວດໆ ເຮົາບໍ່ຢ້ານເຂົາເຈັບປວດເດ້. ນັ້ນແຫຼະ ລະວັງເໝືອນກັນ ວ່າມັນບໍ່ມີຫຼາຍ ແຕ່ວ່າເຮົາຂ້າເທົ່າໃດລ້ານໆໂຕ ແລ້ວມັນຈື່ບໍ່ໄດ້ບາດນີ້ເນາະ. ສະສົມຕົວະ ສັດເດຍລະສານ ມັນກໍຊີວິດໜຶ່ງ ວ່າມັນບາລະມີບໍ່ເຖິງເຮົາ ແຕ່ວ່າມັນຫຼາຍລ້ານໂຕ ມັນເຖິງຄືກັນເດ້ບາດນີ້ ມັນຫຼາຍລ້ານໂຕ ຈັກບໍ່ລະ? ນັ້ນແຫຼະ ຖືວ່າອັນ ເຮົາໄປຢຽບໜາມ ວ່າແຜຊິເຊົາແລ້ວ ໄປແກະອອກ ເປັນຝີຕໍ່ ເປັນໜອງຕໍ່ ເປັນແຜຕິດເຊື້ອຕໍ່ ອັນນັ້ນແຫຼະມັນລວມໂຕກັນ. ນັ້ນແຫຼະ ນີ້ອະຈິນໄຕແດ່ຈັກໜ່ອຍ ບໍ່ເປັນຕາຄິດມາເວົ້າດອກ ແນວມັນເປັນຂອງລະອຽດເລິກເຊິ່ງຢູ່. ນັ້ນແຫຼະ ຈົນປ່ວຍຕາຍໄດ້ ນີ້ ຈັ່ງຊີ້ກໍມີນະ. ວ່າເຂົາສົງຄາມກັນເດີ ເບິ່ງເອົາໂລດ ແຕ່ສະໄໝໃດແລະສະໄໝໃດແລ້ວ. ຖ້າເຮົາມອງອອກໄປກວ້າງໆ ໂດຍຂອບເຂດປະເທດໄທເຮົານີ້ກໍສົງຄາມມາຕະຫຼອດເດ້ ບໍ່ແມ່ນບໍ່ຕະຫຼອດເດ້. ສົງຄາມກັບຫວຽດນາມກໍເທົ່າໃດ ເປັນຢ່ອມໆດອກ ແຕ່ວ່າກໍບໍ່ຫຼາຍ. ເຮົາກໍ ເຖິງເຮົາບໍ່ເຄີຍແພ້ ເຮົາກໍໄດ້ຮັບພິດຄືກັນນັ້ນແຫຼະ ກໍໄດ້ຮັບພິດໄພສົງຄາມຢູ່ ເພາະວ່າມັນມີກຳຕໍ່ກັນມາ. ຍີ່ປຸ່ນເຂົາບຸກ ຄົນທີ່ເຄີຍມີກຳຕໍ່ກັນກໍໄດ້ທຳລາຍ ໄດ້ຍິງ ໄດ້ຂ້າກັນໄປ. ຖ້າຊິໄລ່ມາແຕ່ພໍໄດ້ເຂົ້າໃຈໄດ້ກໍພຸ້ນລະ ແຕ່ສະໄໝພະເຈົ້າຕາກ ພະນະເລສວນລົບມາເລື້ອຍ ພະເຈົ້າຕາກລົບມາເລື້ອຍ ພວກອັນຂະເໝນກໍມາລອຍຕີທາງຫຼັງເລື້ອຍນີ້ ພວກມີກຳຕໍ່ກັນກໍຊັດກັນໄປຊັດກັນມາຢູ່ພໍສ່ຳນີ້. ຕໍ່ມາກໍສົງຄາມໂລກຄັ້ງທີສອງ ອິນໂດຈີນ ຫວຽດນາມ ຫຍັງກໍວ່າໄປ ກໍຕີຂອບນັ້ນຂອບນີ້ຢູ່ພໍສ່ຳນີ້. ໃໝ່ໆ ບໍ່ໄດ້ຖືວ່າດົນລະ ອັນຂະເໝນແດງສູ້ກັບຂະເໝນດຳອີ່ຫຍັງນີ້ ປະເທດໄທກໍໄດ້ຮັບພິດມານຳນີ້ ພ.ສ. 22 ໜຶ່ງເດ້ ແນ່ ແຕ່ພວກເຮົາບໍ່ໄດ້ຮັບຂໍ້ມູນຂ່າວສານມັນຊື່ໆເດ້ ພວກເຮົາເລີຍບໍ່ຮູ້ຈັກວ່າໄພອັນຕະລາຍຕ່າງໆສາລະພັດ ມັນມີຢູ່ທຸກຫຍ່ອມຫຍ້າ ເປັນໄປຕາມກຳທີ່ຕົວເອງກະທຳຮ່ວມກັນກັບເຂົາ. ກຸສົລະກຳກໍຮ່ວມກັນກັບກຸສົລະກຳ ເຖິງເວລາເຮັດບຸນເຮັດຫຍັງກໍມາທຳກັນ ເອີ້ນກຸສົລະກຳ. ອະກຸສົລະກຳ ເຖິງເວລາແລ້ວກໍອອກໄປ ໄປເຈັບໄປປວດນຳກັນ ໄປຂ້າໄປແກ່ງແຍ່ງຊິງກັນ ນັ້ນແຫຼະ. ແຕ່ວ່າສິ່ງທີ່ປ່ຽນແປງໄດ້ນັ້ນຄືການຟັງທຳ ໄດ້ຍິນໄດ້ຟັງທຳແລ້ວປະຕິບັດທຳ ໄດ້ປ່ຽນແປງໄດ້ເດ້ພວກນີ້. ແຕ່ຕອນນີ້ເຮົາກໍຍັງລົບກັບຂະເໝນແມ່ນບໍ່ຊັ້ນ? ແຕ່ເຮົາຄືບໍ່ໄດ້ໄປຊັ້ນ ເຮົາກໍສົ່ງເສີມສະໜັບສະໜູນທາງດ້ານອາຫານຕົວະ ອາຫານ ເຄື່ອງນຸ່ງຫົ່ມ ຢາຮັກສາໂລກ ແລະ ເຄື່ອງໃຊ້ໄມ້ສອຍ ເຄື່ອງອຳນວຍຄວາມສະດວກສະບາຍຕ່າງໆ. ນີ້ຄືເຮົາກຳລັງທຳກຸສົລະກຳ ເຮົາບໍ່ເຂົ້າໄປຮ່ວມໃນອະກຸສົລະກຳ ເຮົາທຳສະເພາະແຕ່ແບບນີ້ນະ. ນັ້ນແຫຼະ ຈິດໃຈຂອງເຮົາເອງນີ້ ຈິດໃຈຕອນນີ້ ບໍ່ເຄີຍລັງກຽດຊົນຊາດໃດ ບໍ່ມີຊົນຊາດ ຖືວ່າສັດສະເໝີກັນ ບໍ່ລັງກຽດຈັກຊົນຊາດ ບໍ່ລັງກຽດຈັກຄົນເລີຍ ໜ້າສົງສານເບິດທຸກຄົນ ເພາະເຮົາສົງສານຕົວເອງ ເມດຕາຕົນເອງ ເຮົາເຂົ້າໃຈແລ້ວ ເຮົາເຂົ້າເຖິງພ້ອມ ເມດຕາກະລຸນາຕົວເອງເປັນແລ້ວ ມຸທິຕາຕົນເອງກໍເປັນແລ້ວ ອຸເບກຂາຕົນເອງກໍເປັນ ສັດອື່ນກໍຍ່ອມບໍ່ແບ່ງແຍກ ຊິເປັນປະເທດໃດກໍຊ່າງ ບໍ່ໄດ້ລັງກຽດຂະເໝນ ມີແຕ່ບໍ່ໄດ້ລັງກຽດລາວ ບໍ່ໄດ້ລັງກຽດພະມ້າ ບໍ່ໄດ້ລັງກຽດອິນໂດຈີນ ອິນໂດເນເຊຍ ຫຍັງບໍ່ໄດ້ລັງກຽດ ອາເມລິກົງ ອາເມລິໂກຍ ບໍ່ລັງກຽດ ຮັກຕົນເອງສະເໝີຜູ້ອື່ນ ຮັກຜູ້ອື່ນສະເໝີດ້ວຍຕົນ ນີ້ ນັ້ນແຫຼະ ຖ້າເຮົາບໍ່ມີທຳຂອງພຸດທະເຈົ້າ ມັນຊິປ່ຽນແປງຕົວເອງບໍ່ໄດ້ເລີຍ ມີແຕ່ຄວາມອາຄາດບາດໝາງເຊິ່ງກັນແລະກັນ ແລະ ທຳກຳເຊິ່ງກັນແລະກັນ. ທີ່ຈິງສັດເດຍລະສານທີ່ເຂົາເກີດມາ ເຂົາກໍຄົນຄືເຮົານີ້ແຫຼະ ຕະກີ້ກໍດີ ເຂົາບໍ່ໄດ້ຢາກເກີດມາເປັນສັດ ແລ້ວເຂົາກໍບໍ່ໄດ້ເກີດມາເປັນອາຫານ ແຕ່ວ່າເຂົາເກີດໄປຕາມກຳຂອງເຂົາ. ຄືພວກເຮົາກຳລັງເປັນຢູ່ນີ້ ຕອນນີ້ພວກເຮົາກຳລັງກຳຫຍັງ? ຕ ອນນີ້ເປັນກຳດີ ເປັນກຸສົລະກຳ ຈົ່ງຮັກສາກຸສົລະກຳໃຫ້ດີ ຮັກສາໄວ້ໄປເລື້ອຍ ໄປເລື້ອຍ ມັນກໍຄ່ອຍສູງຂຶ້ນ ສູງຂຶ້ນ ສູງຂຶ້ນ ຈົນພົ້ນອອກໄປເລີຍພຸ້ນລະ. ສ່ວນຜູ້ບໍ່ຮັກສາ ມີຕັ້ງແຕ່ຢາກໄດ້ ຢາກດີ ຢາກມີ ຢາກເປັນ ອິດສາລິດສະຢາ ຂົ່ມເຫງ ລັງແກ ດູຖູກ ປຸ້ນຈີ້ ອົກຫັກຜິດຫວັງ ກິນເຫຼົ້າ ໄດ້ມາຖືກໃຈດັ່ງໃຈ ທາງກິເລດຕັນຫາ ກິນເຫຼົ້າ ຈັ່ງຊີ້ແໝ ມັນໄປຈັ່ງຊັ້ນເດ້ ມັນເລີຍລົງແຕ່ທາງຕ່ຳ. ແຫຼະ ພວກເຮົາຍົກທານເປັນທີໜຶ່ງ ມີຫຍັງພໍຊ່ອຍເຫຼືອໄດ້ ຊ່ອຍເຫຼືອນະ ມີຫຍັງໃຫ້ໄດ້ໃຫ້ ຫາຍາກຢູ່ເດ້ ຄົນທີ່ສະຫຼະຕົວເອງ ສະຫຼະທຸກສິ່ງທຸກຢ່າງເພື່ອບຸກຄົນຜູ້ອື່ນໄດ້ນີ້ ນັ້ນແຫຼະ. ທັງຫຼາຍທຸກຄົນສັ່ງສົມ ແລະ ສຶກສາ ພວກເຈົ້າເຄີຍເຫັນຂ່າວທາງອິດສະຣາເອວ ທາງເລບານອນ ຫຼື ສະໄໝບິນລາເດນສູ້ກັນວ່າຊັ້ນ. ໂອ້ຍ ເປັນຕາໂຕນບັດລະ ລູກເລັກເດັກແດງ ຈັກຊິເອົາກັນຈັ່ງໃດ ຈັກຊິຫາຢູ່ຫາກິນຈັ່ງໃດ ກິນນ້ຳເປື້ອນປົນດ້ວຍສານເຄມີຕ່າງໆ. ມື້ນີ້ກະເພາະຕົວເອງເຄີຍໄປເອົາສານເຄມີຕ່າງໆໄປເບຍກັນນັ້ນແຫຼະ ໄປໃສ່ຢາພິດຕ່າງໆ ຕາມແຫຼ່ງນ້ຳຕ່າງໆ ນຳດ້ານເວລາເຮົາມາຫາກິນມື້ນັ້ນແຫຼະ. ແຕ່ຊິເວົ້າເລື່ອງປຽບທຽບແດ່ກໍຄືເລື່ອງວິທູຕະພະຂ້າລ້າງເຜົ່າພັນພະພຸດທະເຈົ້ານັ້ນແຫຼະ ກັບເຜົ່າພັນເຈົ້າຂອງເອງນັ້ນແຫຼະ ອັນນັ້ນກໍດີ. ແຕ່ວ່າດ້ວຍຄວາມ ຮຽກວ່າອະກຸສົນລະກຳ ເຖິງເວລາມັນໃຫ້ຜົນເຊິ່ງກັນແລະກັນເດ້. ສະໄໝໜຶ່ງວິທູຕະພະຕະຫຼອດທັງທະຫານທີ່ລວມກັນຢູ່ນັ້ນນະ ຍ້ອນຄືນຫຼັງໄປບໍ່ຮູ້ລະວ່າຊິອະສົງໄຂໃດ. ຄົນໃນຕະກູນຂອງພະພຸດທະເຈົ້າເຮົານັ້ນນະ ເມືອງກະບິລະພັດນີ້ ຄົນໃນເມືອງກະບິລະພັດ ໄໝການຄັ້ງໜຶ່ງນານມາແລ້ວ ນັ້ນແຫຼະ ຄົນພວກນີ້ເປັນຄົນ ແຕ່ວ່າໝູ່ວິທູຕະພະຕະຫຼອດທັງພວກບໍລິວານທັງຫຼາຍທີ່ຂ້າກັນນີ້ ໄປເກີດເປັນປາ ຢູ່ໃນບຶງ ໃນໜອງນ້ຳແຫ່ງໜຶ່ງ. ຊາວເມືອງກຸງກະບິລະພັດພວກນີ້ ໂດຍຜູ້ນຳຂອງມະຫານາມະ ຫຼາຍໆຢ່າງນັ້ນແຫຼະ ກໍເລີຍເອົາອັນຢາພິດໄປໂປຍລົງນ້ຳ ເພື່ອຊິເອົາປາມາທຳອາຫານ. ນັ້ນແລ້ວ ມາເຖິງການເວລາມັນເໝາະສົມ ກຳນີ້ມັນໃຫ້ຜົນຊາດນີ້ຊາດໜ້າ ແລະ ຊາດຕໍ່ໆໄປປະມານບໍ່ໄດ້ເດ້ ແລ້ວແຕ່ມັນເດ້. ແລ້ວແຕ່ຄວາມໜັກຄວາມເບົາ ເຂົາວ່າແລ້ວແຕ່ມັນ ແລ້ວແຕ່ຄວາມໜັກຄວາມເບົາ ເປັນຊັອດໆໄປ ເປັນຊ່ວງໆໄປ. ໃນສຸດທ້າຍແລ້ວ ພວກທີ່ບໍ່ມີກຳຕໍ່ກັນ ຄືພະພຸດທະເຈົ້າເຮົາແດ່ ຄືກໍມີຢູ່ເດ້ ທີ່ຈິງມີຢູ່ ຫ້າມຢູ່ ຫ້າມເໝືອນເດີມກັບພະອົງຫ້າມຕອນນີ້ແຫຼະ. ມີຢູ່ກຳຕໍ່ກັນ ແຕ່ວ່າເປັນກຸສົນລະກຳ ເພິ່ນຫ້າມບໍ່ໃຫ້ເຮັດ ໃນສະໄໝນັ້ນ ເພິ່ນຫ້າມຢູ່ ພໍ່ແມ່ອີ່ຫຍັງເພິ່ນ ສຸດທ້າຍແລ້ວກໍດ້ວຍຄວາມຖືກວ່າດູຖູກ ວ່າເປັນລູກທາດ ວ່າເປັນລູກທາດ ວ່າຊິເລີຍມີການອາຄາດແກ່ນ ຕັດເອົາເລືອດມາລ້າງຕີນ ຈັ່ງຊັ້ນຈັ່ງຊີ້ກໍວ່າໄປ. ຂະໜາດພະພຸດທະເຈົ້ານີ້ ແມ່ນສະໄໝຕະກີ້ ຫຼືອະສົງໄຂໃດໄມ່ຮູ້ ພະພຸດທະເຈົ້າເຮົາກໍເປັນຄົນນີ້ແຫຼະ ກໍຫ້າມປະຊາຊົນຊາວເມືອງ ເປັນນັກປາດບັນດິດ ກໍຫ້າມຄົນກຸງກະບິລະພັດໄວ້ ວ່າຢ່າເຮັດຈັ່ງຊັ້ນ ມັນຊິດັບແນວ ມັນຊິຕາຍຈັ່ງຊັ້ນຈັ່ງຊີ້ ແຕ່ວ່າພວກນີ້ກໍບໍ່ຟັງ ເຂົາກໍໂປຍຢາພິດໄປ ເພື່ອຊິເອົາປາມາກິນຄືເກົ່ານັ້ນແຫຼະ ປາກໍຕາຍເນົ່າໄປເບິດ ນັ້ນແຫຼະ. ແຕ່ມາເຖິງສະໄໝນີ້ກໍເໝືອນກັນ ບັດນີ້ ວິທູຕະພະໄປຮູ້ຄວາມຈິງອັນໜຶ່ງ ວ່າເຂົາດູຖູກວ່າເຈົ້າຂອງເປັນລູກທາດ ໂກດກຽດ ຫຼາຍຢ່າງ ຂະໜາດພຸດທະເຈົ້າກໍບອກແລ້ວ ສັ່ງສອນແລ້ວ. ຍົກທັບໄປຄັ້ງທີໜຶ່ງ ພຸດທະເຈົ້າກໍໄປລັດທາງໄວ້ ຢູ່ໃນເຂດລອຍຕໍ່ລະຫວ່າງເຂດແດນປະເທດກະບິລະພັດກັບໂກສົນ. ຍົກທັບກັບໄປ ພຸດທະເຈົ້າສອນແລ້ວກໍກັບໄປ. ຄັ້ງທີສອງກໍເປັນອີກ ພຸດທະເຈົ້າກໍໄປລັດຢູ່ຮົ່ມໄມ້ບາງໆນັ້ນແຫຼະ ຖ້າຮົ່ມໄມ້ໜາຢູ່ນີ້ ຮົ່ມໄມ້ບາງນີ້ ຫຼຽວເຫັນຕົ້ນໄມ້ໃກ້ໆກັນຈັກ 20-30 ແມັດແມ່ນບໍ່? ເມື່ອກັບໄປຄັ້ງທີສາມກໍໄປ ອະກຸສົນລະກຳມັນແຮງຂຶ້ນ ແຮງຂຶ້ນ ເຫັນບໍ່? ມັນໃຫ້ຜົນເຕັມທີ່ຂອງມັນ. ພຸດທະເຈົ້າກໍເລີຍລະລຶກວ່າ ເຮົາບໍ່ອາດສາມາດຊິຫ້າມໄດ້ອີກແລ້ວ ເລີຍປ່ອຍເລີຍ ບໍ່ໄປ. ນັ້ນແຫຼະ ວິທູທະພະຈຶ່ງຍົກກອງທັບໄປ ແມ້ແຕ່ລູກເກີດໃໝ່ ຫຼື ໃນທ້ອງ ເກີດພຽງວັນດຽວກໍຕ້ອງສັງຫານຖິ້ມໃຫ້ເບິດ ຂ້າໃຫ້ເບິດ ເທົ່າທີ່ເຫັນ. ນັ້ນແຫຼະ ຖ້າຊິເວົ້າເລື່ອງຂອງກຳ ເຫັນບໍ່ລະ? ຂ້າແບບໂຫດຫ້ຽມ ແບບບໍ່ສົງສານ ທັງໆທີ່ຮູ້ຢູ່ວ່ານີ້ເປັນຕະກູນພະພຸດທະເຈົ້າ. ນີ້ເມືອງກະບິລະພັດນີ້ເປັນຕະກູນພຸດທະເຈົ້າ ເປັນຍາດຂອງພະພຸດທະເຈົ້າ ຂ້າຖິ້ມຈົນເບິດທີ່ເຫັນ ທີ່ເລັດລອດໄປກໍມີຢູ່ດອກ. ນັ້ນແຫຼະ ນີ້ແຫຼະເລື່ອງຂອງກຳມັນເປັນແບບນີ້ ເຫັນບໍ່? ມັນບໍ່ໄດ້ເປັນຫຍັງ ວິທູທະພະຄືບໍ່ມີຄວາມເມດຕາສົງສານກັບເດັກນ້ອຍເກີດພຽງວັນດຽວ ຄົນທ້ອງມື້ນີ້ຄືບໍ່ສົງສານ? ກໍນັ້ນແຫຼະ ຄືພວກເຮົາບໍ່ຄິດສົງສານເລື່ອງມົດແດງຕິ ພວກເຮົາໄປເຄາະໃສ່ເຕົາໄຟເລີຍ ເອົານ້ຳຮ້ອນໝໍ້ໜຶ່ງໄປລວກມັນ ມັນຕາຍກອງໆຫັ້ນນະ. ຫຼືບາງທີກໍຈູດເຟືອງເດ້ເນາະ ຈູດມັດເຟືອງນີ້ເອົາໄປລວກໃສ່ມົດນັ້ນມົດນີ້ຕ່າງໆ. ຖ້າທຽບຄົນຊຸມື້ນີ້ເອົາໃບກອນໄປສີດເນາະ ມົດຂຶ້ນ ປວກຂຶ້ນເຕັມຢູ່ນີ້ແນະ ເອົາໃບກອນໄປສີດຈວດຕາຍກອງອາກລາກ. ບໍ່ໄດ້ມີຄວາມຄິດເມດຕາສົງສານເລີຍເດ້ຕອນນັ້ນ. ຖ້າໃຜບໍ່ພົ້ນນະ ເມື່ອເຖິງເວລາອະກຸສົນກຳຕົນຕາມທັນ ກໍຈະໄດ້ຮັບແບບນັ້ນແຫຼະ. ເໝືອນພວກໄດ້ຮັບຈາກພິດໄພສົງຄາມ ເໝືອນພວກໄດ້ຮັບຈາກແຜ່ນດິນຖະຫຼົ່ມ ແຜ່ນດິນຖະຫຼົ່ມ ນ້ຳຖ້ວມ ຕາຍໄປກັບນ້ຳ ແຜ່ນດິນຖະຫຼົ່ມ ຕາຍໄປກັບຖືກແຜ່ນດິນທັບ ຕຶກລາມບ້ານຊ່ອງທັບ ເໝືອນກັບພວກໂດນລົມພາຍຸພັດໃຫ້ຕາຍ ເໝືອນກັບພວກໂດນຟ້າຜ່າ. ນີ້ ມັນເປັນຈັ່ງຊັ້ນແຫຼະ. ບໍ່ໄດ້ເຄີຍເອົາໃບກອນສີດມົດບໍ່? ສີດຍຸງບໍ່? ສີດປວກບໍ່? ນັ້ນແຫຼະ ຕອນເຮົາສີດຢູ່ນະ ເຮົາຄິດຢູ່ບໍ່ ຫຼືໂຕນເຂົາຢູ່ບໍ່ຫັ້ນເນາະ? ມີແຕ່ວ່າມັນທຳລາຍຂອງກູ ຂອງນ້ອຍໆນັ້ນແຫຼະ ແຕ່ວ່າເຮົາກັບເອົາຊີວິດຢ່າງໃຫຍ່ເລີຍ. ນັ້ນກໍຄືເລື່ອງກຳທີ່ມີຕໍ່ກັນນັ້ນແຫຼະ ເປັນເລື່ອງກຳທີ່ມີຕໍ່ກັນເດີ. ສີດຍຸງຈັ່ງຊີ້ ແຕ່ວ່າຍຸງຫັ້ນກໍບໍ່ເປັນທີ່ຈຳນວນຫຼາຍຄືພວກມົດແດງ ຄືພວກມົດດຳ ຫຼືປວກດອກເນາະ. ໂອ້ ຫຼາຍແບບ ນີ້ຄືຍົກຕົວຢ່າງມາໃຫ້ຟັງຊື່ເດ້. ຫຼາຍຄົນໃນນີ້ເຄີຍເຮັດເດ້ ແມ່ນບໍ່ລະ? ເຄີຍເຮັດ ພວກເຖົ້າໆນັ້ນນະ. ຫົວເລາະຢູ່ນີ້ແມ່ນໂພດ. ເຈົ້ານັ້ນຕັ້ງໝໍ້ໜຶ່ງລົງແລ້ວ ເອົາອັນນ້ຳໄປລວກຂວາຍມົດແດງແມ່ນບໍ່? ລ້ານເປີເຊັນ. ລະວັງດີໆ ເຂົາຊິລວກເຈົ້າຄືນເດີ ແຕ່ເຈົ້າບໍ່ພົ້ນເດີ. ຈັ່ງຊັ້ນແຫຼ້ວ ບາດນີ້ມັນເຈາະປີ້ງກົບເພິ່ນຕິ ເອົາໄປເຄາະໃສ່ອັນໄຟ ໃສ່ໃນຖ່ານໄຟນັ້ນແຫຼະ ເຄາະໃສ່ອັນໃດທີ່ ບາງທີກະຈຸດກະດາດເດ້ ເພິ່ນເອົາໄປຈູດມົດແດງເນາະ. ເພິ່ນຄິດພໍ້ເດ້ ມີຜູ້ສະກິດຂຶ້ນຄິດພໍ້ເບິດຢູ່ນີ້. ໂອ້ຍ ຕາຍລະກູ ຂະໜາດກູເປັນສາວຢູ່ ກູກໍຍັງຈຳໄດ້. ແລ້ວເອົາມັນລອດເດີ ຊາດນີ້ເດີ. ຜູ້ໃດບໍ່ລອດ ລັບລ້ວນໆເດ້. ນີ້ແຫຼະ ແລ້ວຈັ່ງວ່າຍົກຕົວຢ່າງໃຫ້ຟັງວ່າ ນ້ຳຖ້ວມເຂົາ ຕາຍທີລະເທົ່າໃດ ເປັນຮ້ອຍເປັນໝື່ນກໍມີນະ. ບໍ່ແມ່ນແຄ່ແຕ່ໃນໄທເດ້. ເຮົາສັງເກດວ່າສິ່ງເຫຼົ່ານີ້ມັນມາຈາກໃສ? ມັນມາຈາກອະກຸສົນລະກຳເກົ່າຂອງເຂົາເອງ. ເມື່ອເຖິງເວລາໃຫ້ຜົນແລ້ວກໍໄດ້ຮັບນະ. ເພາະວ່າຫຍັງ? ເຂົາບໍ່ໄດ້ທຳບຸນໜີບາບ ເຂົາບໍ່ໄດ້ສ້າງບຸນກຸສົນເພື່ອຊິເອົາຕົວເອງອອກໜີ. ອະກຸສົນພວກນັ້ນຕາມບໍ່ທັນ ມັນກໍໜີໄດ້ຈິງໆເດ້ລະ ຈັກບໍ່ລະ? ນີ້ແຫຼະ ຄືພວກເຮົາກຳລັງມາສັ່ງສົມເພື່ອຊິໜີບາບເກົ່າຂອງເຈົ້າຂອງເອງນີ້ແຫຼະ. ມັນບໍ່ທັນດອກ ຖ້າເຮົາສ້າງໄປເລື້ອຍຢູ່ ສັ່ງສົມໄປເລື້ອຍໄປທາງດີ ບໍ່ແມ່ນສັ່ງສົມທາງເລວ. ພວກສັ່ງສົມທາງເລວ ແມ່ນເຈົ້າຊິລວຍປານໃດກໍຊ່າງ ມື່ອເຖິງເວລາອະກຸສົນມັນໃຫ້ຜົນເຊິ່ງກັນແລະກັນນະ ເສດຖີໝື່ນລ້ານກໍຍັງຫັກດິບລົງບາດດຽວເລີຍ ລ່ວງປົວະລົງບາດດຽວເບິດ ຖືກເຂົາຍຶດ ບໍ່ແມ່ນຖືກເຂົາຍຶດກະໂດນໄພທຳມະຊາດ ແຜ່ນດິນຖະຫຼົ່ມ ເນຍ ແຜ່ນດິນຖະຫຼົ່ມລົງມາ ທີ່ລ້ຽງສັດ ຫຼື ທຳໂຮງງານອັນໃດອັນໜຶ່ງ ເນຍ ເຮັດໃຫ້ຊິບຫາຍເບິດເລີຍບາດນີ້ ໂອ້ຍ ຕາຍແລ້ວກູບາດນີ້ ທັງເປັນໜີ້ເປັນສິນໄວ້ນີ້ ແທນທີ່ນັ້ນໜີ້ມັນຊິເປັນໜີ້ດີ ໜີ້ຊິໄດ້ຢູ່ ບາດນີ້ມັນເສືອກກາຍເປັນໜີ້ເສຍໂດຍບໍ່ມີທຶນອີກແລ້ວ ນີ້ກໍມີເດ້. ຖືກໄຟໄໝ້ ຊັບສົມບັດວອດວາຍ ຖືກແຜ່ນດິນຖະຫຼົ່ມ ຖືກນ້ຳຖ້ວມ ໂຈນປຸ້ນ ພະລາຊາຍຶດ ມື້ນີ້ມີເບິດເດ້. ແລ້ວບໍ່ແນ່ຈັກຢ່າງເດີ ຖ້າພວກເຈົ້າບໍ່ທຳບຸນໜີເອົາ ຖ້າມັນມີບຸນກຸສົນຢູ່ ມັນກໍຄ່ອຍເຮັດໃຫ້ເກີດປັນຍາ ຫຼື ຊານສະຫຼາດ ແລະ ລຶກລັບ ແຕ່ວ່າກໍບໍ່ແມ່ນລຶກລັບ ເພາະວ່າເປັນເລື່ອງຂອງກຳ. ໄຟແທນທີ່ຊິໄໝ້ມາໃນບ້ານເຈົ້າຂອງເອງ ສຳລັບຄົນທີ່ມີບຸນ ມັນບໍ່ໄໝ້ ມັນກໍລາມໂດດໄປໝ່ອງອື່ນອ້ອມໆ ມັນກໍມີເດ້. ນັ້ນແຫຼະ ເພາະວ່າເຈົ້າຂອງເປັນຜູ້ທຳບຸນກຸສົນສ້າງເອົາໄວ້ຢູ່. ພວກຄົນເປັນເບິດບຸນບາດນີ້ນັ້ນ ນ້ຳມາພັດເອົາຊິບຫາຍເບິດ ກິດຈະການກຳລັງຮຸ່ງເຮືອງ. ຄິດວ່າ ເອົານີ້ ລົງທຶນເພີ່ມອີກຈັກ 10 ລ້ານກໍໜ້ານີ້ ໄປຢືມມາ ເພາະວ່າມັນມອງເຫັນກຳໄລ ຄິດເອົາໄວ້ແລ້ວ ນ້ຳຖ້ວມ ຊິບຫາຍເບິດບາດນີ້ ແລ້ວກັນ ຊິເອົາເງິນໃສມາຟື້ນຟູ ໜີ້ກໍຢືມໄວ້ພໍແຮງ. ນັ້ນຄືເລື່ອງຂອງກຳ ນັ້ນແຫຼະ ຫຼາຍຢ່າງໂພດດອກ ຊິວ່າຄົນເຫຼົ່ານີ້ ຄົນອີສານ ຫຼື ຄົນກຸງເທບ ຫຼື ຄົນໃດກໍແລ້ວແຕ່ເຖາະ ໃນປະເທດໄທ ປະເທດຕ່າງໆ ໄປລວມກັນຖືກຂ້າຕາຍ ຢູ່ໃນພວກປະເທດເລບານອນ ອິດສະຣາເອວ ແມ່ນບໍ່? ລວມແລ້ວແຕ່ທຳກຳຮ່ວມກັນໄວ້ເດ້ ຄົນບໍ່ຮູ້ຈັກກັນເດ້ນີ້. ເອົາ ຜູ້ໜຶ່ງຢູ່ອຸດອນ ຜູ້ໜຶ່ງຢູ່ອຸບົນ ຜູ້ໜຶ່ງຢູ່ກາລະສິນ ໄປຮ່ວມກັນຢູ່ພຸ້ນ ໄປທຳງານຮ່ວມກັນ ຮູ້ຈັກກັນເດ້ບັດນີ້. ພວກໜຶ່ງຢູ່ສຸພັນຊະເນາະ ພວກໜຶ່ງກໍວ່າໄປ ໄປຮ່ວມກັນຢູ່ພຸ້ນ. ບັດນີ້ພວກເກົາຫຼີກໍມີ ປະເທດນັ້ນປະເທດນີ້ ໄປຮ່ວມກັນ ໄປຮູ້ຈັກກັນ ໄປຖືກຂ້າຮ່ວມກັນນີ້ ນັ້ນ. ສະໄໝແຕ່ກີ້ພວກເຈົ້າອາດຊິເປັນພີ່ເປັນນ້ອງ ເປັນໝູ່ພວກດຽວກັນ ເຄີຍໄປລຸມຕີລຸມຂ້າເຂົາກໍໄດ້. ຂະໜາດພະອະລະຫັນເຖິງເວລາເພິ່ນກໍຍັງໄປຕາຍຮ່ວມກັນແໝເນາະ. ຄືຫຼວງປູ່ຈວນມື້ນີ້ ຫຼວງປູ່ຈວນ ຫຼວງປູ່ສຸວັດ ສຸວັດໂຈ ຫຼວງປູ່ຈວນ ກຸລະເຊດໂຖ ຫຼວງປູ່ສຸວັດ ສຸວັດໂຈ ຫຼວງປູ່ສິງທອງ ທຳມະວະໂຣ ແລ້ວກໍຍັງເລື່ອງໃນຫ້າອົງນັ້ນແຫຼະ. ຄິດໜ້າອອກເບິດ ແຕ່ວ່າເອີ່ຍຊື່ບໍ່ໄດ້ກໍມີ. ນັ້ນແຫຼະ ຫຼວງປູ່ທີລະບໍ? ບໍ່ແມ່ນ ນັ້ນແຫຼະ ເຂົາເຈົ້າ ເປັນຫຍັງຄືເຄື່ອງບິນຕົກ? ເປັນຫຍັງຄືຕາຍແຕ່ພະອະລະຫັນ ບັດຄົນທຳມະດາຄືບໍ່ຕາຍ? ແມ່ນບໍ່ລະ? ແປກບໍ່ລະ? ຈັ່ງຊັ້ນຕົວະ. ແຕ່ຊິເວົ້າເລື່ອງອະດີດ ເຂົາເຈົ້າເວົ້າເອົາເອງຫັ້ນນະ ຫຼືມີຜູ້ອົງໃດອົງໜຶ່ງເຂົາເຈົ້າຮູ້ ເຂົາເຈົ້າວ່າມາ ພວກນີ້ເຄີຍເປັນເອື້ອຍເປັນນ້ອງກັນ ເຄີຍເປັນໝູ່ພວກດຽວກັນ ໄປແຍ່ຮັງນົກ ອັນນາງແພດຍິງອັນນັ້ນ ເປັນນ້ອງອີກພະອົງໜຶ່ງ ເປັນຜູ້ໄປຫາໄມ້ຊາວມາໃຫ້ ເຂົ້າໃຈບໍ່ລະ? ໄມ້ຊາວ ຮູ້ຈັກໄມ້ຊາວບໍ່? ໄມ້ໄຜ່ຍາວໆ ນະ ໄມ້ສອຍມະມ່ວງຈັ່ງຊີ້ ເຂົາເອີ້ນໄມ້ຊາວ. ຜູ້ໜຶ່ງຫາໄມ້ມາໃຫ້ ຜູ້ໜຶ່ງກໍຊີ້ບອກ ເອົາໂລດ ເອົາໂລດ ຫັ້ນນະ ພວກນັກບິນນັ້ນນະ. ໂອ້ຍ ຮັງນົກຢູ່ຫັ້ນເດ້ ຈັ່ງຊີ້ນະ ໄປແຍ່ມັນ ມັນຢູ່ໃນຫັ້ນ ມັນຕົກມາຕາຍທີ່ ພວກສົມຮູ້ຮ່ວມຄິດກັນ ໂດຍມີຄວາມເຫັນດຽວກັນວ່າເອົາມາປີ້ງ ມາຈີ່ ມາຂ້າມັນນັ້ນແຫຼະ. ສ່ວນພວກນີ້ບໍ່ໄດ້ຄິດວ່າຊິຂ້າ ພວກທີ່ລອດນັ້ນນະ ພຽງແຕ່ສົ່ງເສີມສະໜັບສະໜູນຮ່ວມກັນຊື່ໆ. ຜູ້ໜຶ່ງຫາໄມ້ມາ ຫາໄມ້ຍາວໆມາເພື່ອຊິສອຍມັນລົງມານັ້ນເອງ. ຜູ້ໜຶ່ງມັນບໍ່ຕາຍກໍເປັນຜູ້ທຸບໃຫ້ມັນຕາຍ ຜູ້ໜຶ່ງກໍດັງໄຟຈີ່ ຊັ້ນແລ້ວ. ບັດສຸດທ້າຍເຫັນບໍ່ລະ ຫຼວງປູ່ສຸວັດກໍຄືຢູ່ທາງສຸລິນ ສີສະເກດພຸ້ນ ຄືໄປຫາກັນໄດ້ ແມ່ນບໍ່ລະ? ຫຼວງປູ່ຈວນກໍຄືຢູ່ພຸ້ນ ບັດພູທອກພຸ້ນ. ຫຼວງປູ່ຄືຢູ່ສະກົນນີ້ ນັ້ນແຫຼະ. ປານຄືໄປຂຶ້ນເຄື່ອງບິນຮ່ວມກັນຢູ່ອຸດອນນັ້ນ. ອັນຜູ້ບໍ່ມີກຳຮ່ວມກັນ ຫຼຽວເຫັນເຂົາເຮັດຢູ່ ກຳລັງຊິຫຼິ້ນ ແຕ່ວ່າບໍ່ທັນເຂົາ ຫຼວງປູ່ບົວກໍຍັງດຶງໄວ້ ອີ່ພໍ່ໃຫຍ່ບົວດຶງໄວ້ ຢ່າໄປຫາເຂົາ ຢ່າໄປ ຂີ່ລົດໄປນຳເຮົາ ເຖິງກ່ອນເຂົາຕົວະ ພຸ້ນເດ້. ເລື່ອງພາຍໃນເດ້ນີ້ ຂີ່ລົດໄປນີ້ ຄົນບໍ່ເຄີຍຂີ່ເຄື່ອງບິນ ບາດນີ້ ຄຽດໃຫ້ຫຼວງຕາ ຄຽດໃຫ້ຫຼວງຕາ ເອີຍ ເກີດມາກູຊິໄດ້ຂຶ້ນເຄື່ອງບິນເທື່ອດຽວ ກໍບໍ່ໃຫ້ກູຂຶ້ນ ເຖິງນັ່ງອຳຕ່ຳໄປໃນລົດນັ້ນແຫຼະ. ພຸ້ນ ໄປໄດ້ຍິນຂ່າວວ່າເຄື່ອງບິນຕົກຢູ່ປະທຸມທານີ ພະອະລະຫັນຕາຍເບິດ ຈັ່ງມາຄິດໄດ້ ເຫັນບໍ່ລະ? ຈັ່ງຊັ້ນແລ້ວ ຜູ້ບໍ່ມີກຳຮ່ວມກັນ ແລ້ວຜູ້ນີ້ກໍຮ່ວມຢູ່ ຫັ້ງຮ່ວມແບບວ່າ ດຽວເຫັນເຂົາ ແຕ່ວ່າໄປບໍ່ທັນເຂົາ ບໍ່ໄດ້ໄປຮ່ວມຂ້ານຳເຂົານະ ຄວາມໝາຍເພິ່ນ ອັນຜູ້ຫຼວງຕາດຶງໄວ້ນີ້ ຊິໄປຫຍຸ້ງອີ່ຫຍັງກັບເຂົາ ໄປກໍໄປແຕ່ເຂົາຕົວະ ຊັ້ນນະ. ບໍ່ເຂົ້າໃຈ ຜູ້ນີ້ບໍ່ເຂົ້າໃຈ ອົງນີ້ ຫຼວງປູ່ອົງນີ້ ນັ້ນແຫຼະ ເປັນຈັ່ງຊັ້ນ. ນີ້ຄືເລື່ອງກຳຮ່ວມກັນ ຫຼວງປູ່ສິງທອງ ຫຼວງປູ່ສຸວັດ ຫຼວງປູ່ຈວນ ຈັ່ງຊີ້ ແລ້ວກໍຫຼວງປູ່ອີ່ຫຍັງອີກລະ ລືມແລ້ວນີ້ ປູ່ຫຍັງ ຄຳຕັນບໍ? ໂອ້ຍ ບໍ່ມີຜູ້ໃດຮູ້ຈັກອີ່ຫຍັງນຳດອກເນາະ. ເລີຍຫຼວງປູ່ວັນບໍ? ປູ່ວັນ ອຸດຕະໂມເນາະ ວັດຖ້ຳແສງດາວນີ້ເນາະ. ນີ້ແຫຼະ ໝູ່ນີ້ແຫຼະ ເຂົາເຈົ້າກໍຈັ່ງຊີ້ແຫຼະ. ອີກອົງໜຶ່ງທີ່ຫຼວງຕາດຶງໄວ້ ຊິແລ່ນໄປຕາຍຫຍັງກັບເຂົາ ຄຽດວ່າຊັ້ນ ຊິໄດ້ຂຶ້ນເຄື່ອງບິນຄັ້ງແລກໃນຊີວິດກໍບໍ່ໄດ້ຂຶ້ນ. ນັ້ນແຫຼະ ຄືເຂົາເຈົ້າທຳຮ່ວມກັນ ກຳຮ່ວມກັນ ອະກຸສົນກຳຮ່ວມກັນ. ພວກນັ້ນເຄີຍເກີດເປັນນ້ອງມັ້ງ ເປັນເອື້ອຍມັ້ງເດ້ ຮ່ວມກັນນັ້ນນະ. ພວກນັກບິນນັ້ນນະ ພວກຜູ້ຍິງ ຫຼືນາງແພດ ຍິງແພດ ອີ່ຫຍັງນັ້ນນະ ກໍບາດເຈັບເລັກນ້ອຍໜຶ່ງເດ້ນັ້ນ. ນີ້ແຫຼະ ຈັ່ງຊີ້ແລ້ວ ເປັນໄປຕາມກຳເດ້. ບຸ້ຍ ມັນໃຫ້ຜົນຍຸຕິທຳສະເໝີອີ່ຫຼີເດ້. ນັ້ນແຫຼະ ຄົນຍັງຢູ່ ພະອະລະຫັນຕາຍເບິດ. ແປກບໍ່ລະ? ນັ້ນແຫຼະ ແບບດຽວກັນແຫຼະກັບກຳ ເວລາມັນນຳທັນພະໂມກຄັລລາ ພະໂມກຄັລລາກໍບໍ່ຮູ້ວ່າຂ້າພໍ່ຂ້າແມ່ໄວ້ແຕ່ອະສົງໄຂໃດເດ້ນັ້ນນະ. ນີ້ມັນບໍ່ທຳມະດາເດ້. ເຫາະໜີແລ້ວຄັ້ງທີໜຶ່ງ ອອກທາງຊ່ອງນ້ອຍໆ ທາງພະແກ ໜ້າຕ່າງລະພະແກກໍເລີຍ ແລ້ວຄັ້ງທີສອງກໍໄປເໝືອນເດີມ ຄັ້ງທີສາມມານຶກເບິ່ງແລ້ວ ອ້າວ ອ້າວ ບໍ່ຊັ້ນກໍບໍ່ແລ້ວເວີຍ ກໍເລີຍມານັ່ງຢູ່ຊື່ໆ ໃຫ້ເຂົາຂ້າຊະ ຈັ່ງຊັ້ນແລ້ວ. ນັ້ນແຫຼະ ຈັ່ງວ່າເລື່ອງຂອງກຳໜີບໍ່ພົ້ນ. ຂະໜາດພະພຸດທະເຈົ້າເຮົາເກັ່ງປານໃດຊັ້ນກໍຍັງໜີບໍ່ພົ້ນເນາະ. ເວົ້າແຕ່ເລື່ອງນາງພິມພາພຸ້ນ ເປັນຫຍັງສາສະດາເຮົາຍັງໜີອອກບວດກາງຄືນ? ເປັນຫຍັງບໍ່ມີຄວາມຮ່ວມຍິນດີກັນ? ກໍເພາະຄວາມຄິດເຫັນຂອງນາງພິມພາ ຕອນເພິ່ນເກີດເປັນໝໍຢານັ້ນແຫຼະ. ໄປຄຸມໃຫ້ຜົວ ຕອນເປັນໝໍຢາເດ້. ຮັກສາຄົນມາບໍ່ເອົາເງິນ ຊິຮັກສາມາເຮັດຫຍັງ? ຢານີ້ເສຍເວລາໄປຫາ ບໍ່ໄດ້ຢູ່ໄດ້ກິນ ບັງຄັບກັນ ຮັກສາຄົນຕາບອດ ເຂົາຕາດີແລ້ວ ກໍເລີຍຕົວະເຂົາຕິ ມາໃສ່ຢາອີກເທື່ອໜຶ່ງເດີ ຈັ່ງຊິຫາຍຂາດວ່າຊັ້ນ. ເພິ່ນໄປປຸງຢາຜິດຕິ ບາດນີ້ເຂົາເຈັບທ້ອງຕາຍ ຍິງຜູ້ນັ້ນກໍເລີຍກາຍເປັນໝ້າຍ ຈັ່ງຊັ້ນຕົວະ. ບາດນີ້ເພິ່ນກໍເລີຍໄດ້ອອກບວດໂດຍບໍ່ໄດ້ບອກ ໂດຍສັ່ງໄດ້ລາຕົວະ. ຍິງຜູ້ນັ້ນກໍມີລູກແບບດຽວກັນນັ້ນແຫຼະ ຜົວຕາຍແລ້ວ ເນຍ ກໍໄດ້ຮັບກຳຈັ່ງຊີ້ ກຳຂອງນາງພິມພາ ອັນນີ້. ບາດນີ້ເວົ້າເລື່ອງກຳຂອງພະພຸດທະເຈົ້າເຮົາ ບາດນີ້ ກຳອັນບໍ່ສົມຄວນທີ່ເຮົາຕະຖາຄົດໄດ້ກະທຳມາແລ້ວນີ້ ຂອງບາງຢ່າງບໍ່ມີໃນບັນທຶກ ຈັກວ່າລະ ບໍ່ມີດອກ. ໂອ້ຍ ຖ້າເພິ່ນຢາກສອນ ເພິ່ນກໍສອນ. ບາງເຫັນບໍ່ ຊາດທີ່ເປັນຫຍັງ ອັນເທວະທັດຈັ່ງກິ້ງກ້ອນຫີນລົງມາທັບເພິ່ນ ເປັນຫຍັງສະເກັດຫີນຈຶ່ງກະເດັນລົງໄປຖືກຫຼັງເທົ້າມັ້ງ ແຫຼະ ເປັນຫຍັງຈັ່ງຖືກຜ່າຫຼັງເທົ້າໂດຍໄມ່ໄດ້ໃຊ້ຢາຊາມັ້ງ. ມັນມີແລ້ວເດ້ ຢາຊາຢາມຶນແຕ່ກີ້ມັນມີແລ້ວເດ້. ຝິ່ນ ເຂົາເຈົ້າສະກັດຝິ່ນເປັນນ້ຳອອກມາເປັນໄດ້ແລ້ວ ເປັນຢາຊາໃສໆໄດ້ແລ້ວ. ເຫັນບໍ່ລະ? ຊຸມື້ນີ້ກໍຍັງ ອັນ ຄົນປ່ວຍໜັກໆເຈັບປວດກໍຍັງເອົາຂີ້ຝິ່ນມາກິນຢູ່ເດ້ລະ ແມ່ນບໍ່ລະ? ໃນໂຮງບານກໍຍັງໃຊ້ຢູ່ແມເນາະ. ແລ້ວສະໄໝໜຶ່ງເພິ່ນກໍເກີດເປັນກຸມານ ກຳລັງດື້ກຳລັງມຶນແຫຼະ ໃຊ້ລູກຂວ້າງ ຟາດກ້ອນຫີນໃສ່ຫຼັງຕີນພະປັດເຈກ ບວມບູດຂຶ້ນກັບໝ່ອງເລີຍນັ້ນກໍດີ. ຈັ່ງຊັ້ນແລ້ວ ເພິ່ນກໍເລີຍຕ້ອງຖືກສະເກັດຫີນທີ່ເທວະທັດກິ້ງກ້ອນຫີນມາໃສ່ ກະເດັນໄປຖືກຫຼັງເທົ້າ ບວມບູດຂຶ້ນ ເປັນໜອງຂຽວຂຶ້ນລຶ້ມໆກັບໝ່ອງເລີຍເດ້. ພວກເຈົ້າເຄີຍຖືກໝາກຈົກທຸບມື ຫຼື ທຸບຕີນບໍ່? ປຸກເຂົ້າບາດດຽວຂຽວຂຶ້ນກັບໝ່ອງເລີຍເດ້ ບໍ່ທຳມະດາເດ້ ເປັນໜອງພ້ອມກັນເລີຍນີ້ແໝ. ເຄີຍມີບໍ່ລະເນາະ? ເຄີຍມີຢູ່ດອກ ພວກອັນເຖົ້າໆນີ້ ມັນຕ້ອງມີພາດບາງຈັກຄັ້ງລະວະເນາະ. ຄົນຊຸມື້ນີ້ບໍ່ເຮັດວຽກຫີແໝງ ມັນບໍ່ຊິຈັກແໝງຫຍັງດອກເນາະ. ພວກເຮົາມັນເຄີຍເປັນເດ້ຊັ້ນ ໄປຮັບຈ້າງເສຍຫຍ້າມັນ ລິ້ມໝາກຈົກມັນລ່ອນ ໄປເອົາມືໄປຮອງກັນຕິ ເຄາະປຸກຂຶ້ນ ຂຽວຂຶ້ນກັບໝ່ອງເລີຍ ເລັບອອກພ້ອມ ທຳມະດາຕິ ແບບນີ້ກໍມີແຫຼະ. ພຸດທະເຈົ້າເຮົາກໍຂຽວຂຶ້ນກັບໝ່ອງ ໝໍຊີວົກມາຜ່າໃຫ້ ຢາຊາກໍຢູ່ໃນຫໍ່ນັ້ນເດ້ ເພິ່ນກໍເຫັນຢູ່ຊັດໆເດ້ ເພິ່ນຄືບໍ່ເວົ້າເນາະ. ນັ້ນເດ້ ນັ້ນເດ້ ກໍຍັງບໍ່ເວົ້າອີກນັ້ນ ເພິ່ນຍອມຮັບກຳ. ລິດເດດເພິ່ນມີບໍ່? ມີ ແຕ່ວ່າເພິ່ນບໍ່ໃຊ້. ຖ້າໃຊ້ລິດໃຊ້ເດດແລ້ວ ຄົນກໍຊິແລ່ນໄປຫາແຕ່ແນວຜີບ້າ ອັນນັ້ນມັນບໍ່ພໍຊິເຮັດໃຫ້ເຮົາພົ້ນທຸກໄດ້ດອກ. ເຮັດໃຫ້ຄົນໄປເພິ່ງແຕ່ຜູ້ອື່ນ ບໍ່ເພິ່ງຕົນເປັນ. ນີ້ເພິ່ນຍອມຮັບກຳ ເພິ່ນສອນເຮົາແບບບໍ່ໜີເລີຍເລື່ອງຂອງກຳ ທັງໆທີ່ເຮັດໄດ້. ແລ້ວໝໍຊີວົກກໍ ເອົາ ຈັ່ງໃດກໍເອົາມີດລົນໄຟແດ່ ກໍປາດໂລດຕິ ມັນກໍປົວອອກມາໂລດຕິ ມັນກໍເຈັບແສບແລ້ວ ຫຍິບແລ້ວບາດນີ້ ຫຍິບແຜເດ້ ທຳມະດາວ່າ ເອົາສົດໆນັ້ນແຫຼະ. ນີ້ກໍເລື່ອງໜຶ່ງ ເພາະວ່າກຳເພິ່ນໄປເຮັດ ເຄີຍເອົາກ້ອນຫີນໃສ່ຜ້າຂວ້າງໄປ ດຶກໄປ ປະວະໃສ່ຫຼັງຕີນຂຶ້ນນັ້ນແຫຼະ. ກຳອັນນັ້ນມາໃຫ້ຜົນຕອນນີ້. ຮູ້ຢູ່ບໍ່ວ່າເທວະທັດຊິກິ້ງຫີນໃສ່? ຮູ້ ແຕ່ວ່າເທວະທັດບໍ່ທັນໄດ້ກັບໃຈ. ເທວະທັດດ້ວຍຄວາມກະລຸນາ ອັນນີ້ເມດຕາກະລຸນາແນ່. ຖ້າມື້ນີ້ເທວະທັດບໍ່ໄດ້ກິ້ງຫີນໃສ່ເພິ່ນນີ້ ເທວະທັດຊິຫົວອົກແຕກຕາຍ ໂດຍເປັນອະນັນຕະລິກຳຢູ່ແລ້ວ ແຕ່ວ່າບໍ່ໄດ້ສຳນຶກ ຮູ້ຈັກບໍ່ລະ? ຮູ້ຢູ່ບໍ່ຄືໃຫ້ໄປ? ກໍວ່າທີ່ໄປນັ້ນແຫຼະ ກໍເພາະວ່າເຈົ້າຂອງເອງ ໂຕເພິ່ນເອງ ສະໄໝໜຶ່ງ ຄືເວດສາໂພສັດ ເປັນອ້າຍກັບນ້ອງກັນນັ້ນນະ ເອົາກ້ອນຫີນທຸ່ມນ້ອງຊາຍຕາຍ ແລ້ວກໍເອົາເມຍນ້ອງມາເປັນເມຍເຈົ້າຂອງນັ້ນແຫຼະ. ນີ້ແຫຼະ ມັນກໍສະຫຼັບໄປສະຫຼັບມາຈັ່ງຊີ້ ເຫັນບໍ່ນີ້? ກຳມັນໃຫ້ຜົນກັນໄປ ໃຫ້ຜົນກັນມາ ເຫັນບໍ່ນີ້? ບໍ່ວ່າບຸນ ບໍ່ວ່າບາບເດ້. ນັ້ນແຫຼະ ກໍເລີຍຕ້ອງຍອມໃຫ້ເທວະທັດທຸ່ມ ກິ້ງຫີນໃສ່ ເພາະວ່າເຈົ້າຂອງກໍເຄີຍທຸ່ມເຂົາຕາຍ. ຊາດນີ້ກູຕ້ອງໃຫ້ມັນທຸ່ມຄືກັນ. ຖ້າເທວະທັດໄດ້ທຸ່ມດ້ວຍຄວາມສະໃຈ ນ້ອຍໆວ່າເພິ່ນໄດ້ຕີນອັນເປັນຝີເປັນໜອງຂຶ້ນມາໄດ້ນີ້ ກູກໍພໍໃຈກູແລ້ວ ກໍເລີຍຜ່ອນຄວາມຊິຫົວອົກແຕກຕາຍ ກັ້ນຕົວນີ້ໄວ້. ນັ້ນແຫຼະ ຈັ່ງຊີ້ແຫຼະ. ນັ້ນແຫຼະ ມັນເພາະວ່າກຳຊາດນັ້ນແລ້ວ ຫຼາຍຢ່າງ. ເປັນຫຍັງເພິ່ນຄືອາຍຸ 80 ປີ? ເພິ່ນກໍເຄີຍຂ້າຍັກ ຍັກຕົວນັ້ນ 80 ປີ ຍັກຕົວນັ້ນກໍເທວະທັດນັ້ນແຫຼະ. 80 ປີ ກໍເລີຍມີອາຍຸ 80 ປີແບບນີ້ນີ້ ເວົ້າລັດເອົາເດ້. ຖ້າຊິເວົ້າເຕັມໆນີ້ ມັນຍາວໂພດ ເວົ້າລັດເອົາ. ເປັນຫຍັງເພິ່ນຄືເຈັບທ້ອງ? ໄປກິນອາຫານເປັນພິດໄດ້ນັ້ນ. ກໍນັ້ນແຫຼະ ກໍເພາະວ່າເພິ່ນໄປປຸງຢາພິດໃຫ້ເຂົາກິນນັ້ນ ບໍ່ແມ່ນຢາພິດ ໄປປຸງຢາພິດ ມັນຜິດ ກໍເຂົາກໍເລີຍຕ້ອງເຈັບທ້ອງແດ່ ແຕ່ວ່າບໍ່ໄດ້ກິນນ້ຳ ທັງໆທີ່ບອກພະອານົນໄປຕັກ ພະອານົນກໍບໍ່ໄປຕັກໃຫ້ ເພາະຂະບວນກວຽນນັ້ນ ຂ້າມແມ່ນ້ຳໄປ ຕອນນັ້ນນ້ຳຂຸ່ນ ນີ້ພະອານົນວ່ານ້ຳຂຸ່ນ ກວຽນເຮົາກໍຂ້າມໄປນີ້ ສີ່ຫ້າລຳໄປເມື່ອກີ້ນີ້ ກໍເລີຍບໍ່ໄປຕັກໃຫ້ນັ້ນ. ອານົນໄປເຖາະແມ່ ອານົນໄປເຖາະແມ່ ຈະບອກເຖິງສາມຄັ້ງຈັ່ງໄປ ຈັ່ງໄປຕັກນ້ຳແຕ່ໃສມາໄດ້ນັ້ນ. ກໍເພາະວ່າຊາດກ່ອນເປັນຄົນລ້ຽງງົວ ເປັນນາຍໂຄບານ. ມື້ນັ້ນຢາກຫຼິ້ນຢາກທ່ຽວແຮງ ຟ້າວໄຕ່ງົວເມືອແຕ່ເວັນໆ ແຕ່ 4 ໂມງພຸ້ນ ນັ້ນ ຕີງົວເມືອ ງົວມັນຫິວນ້ຳ ມັນຊິລົງກິນນ້ຳກໍກິນບໍ່ໄດ້ ຕີມັນວ່າຊັ້ນ ກໍໄປລະ. ມັນກໍທັງເຈັບທັງປວດທັງຄຽດຕົວະ ມັນກໍສາບແຊ່ງເປັນຄືກັນເດ້ ມັນກໍສັດເວີຍ. ແລ້ວຊາດນີ້ກໍເລີຍມາກະຫາຍນ້ຳຢ່າງຮຸນແຮງ ນີ້ ທັງເຈັບທ້ອງພ້ອມນີ້ ກິນອາຫານພິດມານັ້ນ ນັ້ນລະ. ແຕ່ວ່າສຸກອນມັນທະວະກໍມາຖຽງກັນເລື່ອງໝູເລື່ອງເຫັດອີກເນາະ ອາຫານພິດຊະ ເລື່ອງໃດກໍສາລະການມັນຊື່ດອກ ມັນກໍຕາຍແຕ່ດົນແລ້ວລະເນາະ. ຊ່າງຄົນຖຽງວ່າ ດຽວບໍ່ເວົ້າ ເວົ້າກັບຜີດີກວ່າເນາະ ຕາສິນ ຈິປິເສຂີ ຄາຖາເຫັນຜີ ພວກເຈົ້າທ່ອງເອົາເດີ ຜູ້ໃດຢາກເຫັນ. ນີ້ເວົ້າເລື່ອງກຳອັນບໍ່ສົມຄວນ ໜີບໍ່ພົ້ນເດີ ຊິບອກໃຫ້. ຖ້າພວກເຮົາບໍ່ເອົາໃຫ້ຕົວເອງໃຫ້ມັນພົ້ນໃນຊາດນີ້ ເຈັບເທື່ອດຽວ ເຈັບຄັ້ງສຸດທ້າຍ ປວດ ປວດຄັ້ງສຸດທ້າຍ ຕາຍກໍຕາຍສຸດທ້າຍ ມັນໄດ້ໂລດນາ. ແລ້ວຊິໃຊ້ມັນເບິດ ມັນບໍ່ເບິດເປັນເດີ. ພວກເຈົ້າເກີດມາ 100 ລ້ານອະສົງໄຂນີ້ ຈື່ໄດ້ບໍ່ບຸ? ບໍ່ແມ່ນຫາກະເກີດເດ້. ນັ້ນແຫຼະ ກຳມັນບໍ່ສົມຄວນ. ຂະໜາດພຸດທະເຈົ້າເຮົາວ່າຂະໜາດໃດ ເລີດເລີດປະເສີດສູງສຸດແລ້ວ ຍັງໜີບໍ່ພົ້ນ. ນັ້ນແຫຼະ ຫຼາຍຢ່າງໂພດດອກ ມັນເວົ້າບໍ່ເບິດດອກ ມັນຫຼາຍໂພດ. ເປັນຫຍັງເພິ່ນຈັ່ງຖືກໄລ່ມື້ນີ້? ເພິ່ນກໍເຄີຍພາຄົນໄປໄລ່ອັນພະປັດເຈກຄືກັນເດ້. ເປັນຫຍັງເພິ່ນຄືຖືກຫ້າມບໍ່ໃຫ້ບິນທະບາດ ຄືອັນສຸປະພຸດທະລັດທາງ ຂວາງທາງບິນທະບາດເພິ່ນທັງສອງຄັ້ງ? ເພິ່ນກໍເຄີຍເອົາໜາມໄປໂພະທາງບິນທະບາດພະປັດເຈກເດ້. ເພິ່ນກໍເຄີຍກ່າວຕູໃສ່ຮ້າຍໝູ່ພະສົງຂອງພະພຸດທະເຈົ້າອົງໃດອົງໜຶ່ງຄືກັນເດ້. ນີ້ມັນໜີບໍ່ພົ້ນເດ້ພວກເຮົາເອີຍ. ຈັ່ງວ່າ ພິກສຸເມືອງອີ່ຫຍັງລະ ເວສາລີ ຫຼືອີ່ຫຍັງນີ້ແຫຼະ ທະເລາະເບາະແວ້ງກັນເອງແດ່. ນີ້ ເຫັນບໍ່ລະ? ຫຼາຍຢ່າງຄືຫຍັງ ຂະໜາດພຸດທະເຈົ້າເຮົາກໍຕ້ອງຮັບເຫັນມັນ. ເປັນຫຍັງນາງສາມາວະດີຈຶ່ງຖືກເຜົາມື້ນີ້ ຈາກນາງອັນນັ້ນແຫຼະ. ນີ້ເວົ້າສະເພາະເລື່ອງພຸດທະເຈົ້າກໍບໍ່ໄດ້ເບິດງ່າຍໆເດ້. ເປັນຫຍັງຈັ່ງເລື່ອງລາວຕ່າງໆໃນອັນ ພະສຸທິນ ຕະຫຼອດທັງພະຫຍັງວະ ອຸບາລີບໍ? ບໍ່ແມ່ນນັ້ນນະ ອຸທາຢີ ຈຶ່ງມາທຳໃຫ້ເພິ່ນກຳນົດສັງຄາທິເສດຂຶ້ນເຖິງເຈັດຂໍ້. ພະສຸທິນຈຶ່ງມີອັນນີ້ ເພິ່ນກໍເຄີຍພາຜູ້ສາວໜີຄືກັນນັ້ນແຫຼະ. ເພິ່ນກໍເຄີຍພາຜູ້ສາວໜີເດ້ ຢາກວ່າລະ ເພິ່ນບວດນັ້ນແຫຼະ. ວາຍ ແນວນີ້ກໍມີເດ້ ມີຫຼາຍຊາດຢູ່ເດ້ ບໍ່ເວົ້າດອກ ເດີນຕິຕີປາກ ເວົ້າແດ່ຈັກໜ້ອຍນັ້ນແຫຼະ. ນັ້ນແຫຼະ ມັນເລີຍມີແຕ່ເລື່ອງອີ່ຫຍັງທີ່ຫຼາຍໆຢ່າງໃນນີ້. ແຕ່ວ່າທີ່ສຳຄັນວ່າ ປັນຍາຜູ້ໃດຍິ່ງຍວດພົ້ນ ເອົາຕົວລອດເດີ. ພຽງແຕ່ພວກເຈົ້າບໍ່ຄິດບໍ່ນຶກອີ່ຫຍັງ ຢູ່ກັບລົມຫາຍໃຈມັນຊິນເຖາະ. ຈິດສຸດທ້າຍ ປະຕິບັດທຳ ເຈົ້າຊິຮູ້ມາກເຫັນມາກ ເຈົ້າຊິເກັ່ງມາແບບໃດກໍຊ່າງເຖາະ ກໍເອົາໃສ່ວ່າຈິດສຸດທ້າຍຊິຕາຍຫັ້ນລະ ໃຜກໍດີວະ. ຖ້າພວກເຈົ້າຕາຍໃນລົມຫາຍໃຈໄດ້ ຢ່າງໜ້ອຍພວກເຈົ້າກໍເປັນອະນາຄາມີ ບໍ່ຕ້ອງກັບມາເກີດເວີຍ. ນີ້ເວົ້າຢ່າງໜ້ອຍເດ້ ຢ່າງຫຼາຍບໍ່ທັນເວົ້າ ຢ່າງຫຼາຍຊິມັນເປັນຫຍັງຊັ້ນ? ນັ້ນແຫຼະ ຫຼາຍແບບ ທີ່ເວົ້າບໍ່ເບິດດອກ ເລື່ອງກຳທີ່ພຸດທະເຈົ້າເພິ່ນສະແດງໃຫ້ຟັງ ເລື່ອງອະກຸສົນລະກຳທີ່ເຮົາຕະຖາຄົດໄດ້ຮັບ ເປັນອະກຸສົນລະກຳທີ່ໄມ່ສົມຄວນນີ້ ຫຼາຍເຍອະກວ່ານີ້ອີກ ຫາກບໍ່ນຳມາເວົ້າມັນເບິດ. ມັນເວົ້າໄປທີລະໜ້ອຍໆ ເອົາສະແດງໃຫ້ພວກເຈົ້າຟັງທີລະໜ້ອຍ. ພວກເຮົາຫັ້ນເຄີຍຈີ່ຫອຍເປັນໆບໍ່? ບໍ່ມີຜູ້ໃດຈີ່ຫອຍຕາຍດອກ. ຕາສິນເຈົ້າເຄີຍຈີ່ບໍ່? ຫອຍ, ອີປູ, ຕັກກະແຕນ, ປາ ເນາະ ແມ່ນວ່າຊັ້ນ ຖິ້ມໃສ່ໄຟຮ້ອນໆເລີຍແມ່ນ. ພວກເຮົາຄືບໍ່ໄດ້ໂຕນມັນຫື? ມັນເປັນຫຍັງຄືເປັນດັ່ງນັ້ນ? ພວກເຮົານີ້ຄືສາລະເລວຄັກແທ້ນະ. ນັ້ນແຫຼະ ມັນເຄີຍເຮັດກັນມາ ຮູ້ຈັກບໍ່ລະ? ກັບກັນໄປກັບກັນມາ ເຮັດແຕ່ຈັ່ງໃດ ຫາຕົ້ນບໍ່ໄດ້. ຈັກເຮັດໄປຈັ່ງໃດກໍລະລຶກນຳຫາບໍ່ໄດ້ຄືກັນ ມັນໄກໂພດ. ໄກຈົນວ່າ ໂອ້ຍ ບໍ່ສຸດດອກ ຄືນມາດີກວ່ານະ. ແລ້ວພວກເຈົ້າເຄີຍຈີ່ບໍ່? ພວກເຖົ້າໆນີ້ເຄີຍເບິດນັ້ນແຫຼະ. ຖືກອີກແລ້ວ ພວກເຖົ້າໆນີ້ຖືກອີກແລ້ວ. ຖິ້ມຈີ່ອີປູ ມັນແລ່ນອອກມາສູນໃຫ້ມັນເດ້. ມັນຕ້ອງຟາດລົງເດ້ບາດນີ້. ເອົາໄມ້ຕຽມໄວ້ ບາດນີ້ຖິ້ມປອກລົງ ເອົາໄມ້ເໜັກໄວ້ປຶບ ມັນກໍຄ່ອຍໄມ້ດີ້ນສັກງັກໆໆເຂົ້າ. ບາດນີ້ເລືອດມັນກໍແຕກອອກ ເລືອດຂາວໆເດ້ ເລືອດປູເນາະ ປູບໍ່ໄດ້ເລືອດແດງເດ້. ຈັ່ງຊັ້ນແລ້ວ ຖິ້ມຕັກກະແຕນລົງຈັ່ງຊີ້ ເດັດແຂ້ງເດັດຂາມັນເບິດ ເບິ່ງແຕ່ໄດ້ໂຕນຄືຫຍັງນີ້ເນາະ. ບາດເຈົ້າຂອງຫັ້ນນາ ໄປຂ້ອງຫຍ້າເລີນເອົາເອງກໍ ໂອ້ຍ ສູນວ່າຊັ້ນ. ໂອ້ຍ ບໍ່ມີຜູ້ໃດເຮັດເດ້ ເຈົ້າຂອງເຮັດເຈົ້າຂອງ ສູນ. ຍາຍທອງໃສ ເອົາຫົວໄປຕຳຊານເຫຼົ້າ ເອົາມີດມາຟັນຊານເຫຼົ້າພຸ້ນເດ້ ບໍ່ທຳມະດາເດ້ ຟັນຊານເຫຼົ້າເປິງໆ ທັງດ່າຜູ້ເຮັດອີກ. ໂອ້ຍ ເຈົ້າຂອງບໍ່ມີຕາເອງ ຈັ່ງຊັ້ນແລ້ວ ເວລາຂ້າຜູ້ອື່ນໄດ້ບາດນີ້ເນາະ ບັກຫອຍ ບັກຫອຍນາໄດ້ກິນເນາະ ໂອ້ຍ ຕົ້ມທີລະເປັນໝໍ້ເປັນໝໍ້ ແຊບເອົາຊະວ່າຊັ້ນ ຕຳແຈ່ວມະໂຫຼກໂຂກເຂກໃສ່. ພວກເຈົ້າຢ່າລືມ ພວກເຈົ້າຊິຖືກຕົ້ມແລ້ວ ພວກໃດບໍ່ພົ້ນບໍ່ຫວິດເດີ. ແກງອີປູມື້ນີ້ລອງເບິ່ງແມ້ ບໍ່ໄດ້ ຜູ້ໃດບໍ່ ຈັກຊິຂ້າມັນຈັ່ງໃດເດ້ເນາະ ປູກໍດີເນາະ ບັກຫອຍມັນຈັກຊິຂ້າຈັ່ງໃດ ມັນບໍ່ຄືປາ ປາຍັງວ່າທຸບຫົວທຸບຄໍມັນໄດ້ຢູ່ ກົບຂຽດກໍຍັງທຸບໄດ້ແຜ່ອອກ. ພວກສອນຮວກຫຼາຍໆ ມຶງ ນີ້ເປັນກົບ ພວກໃດ ນີ້ແໝ ເອົາມັນມາໃສ່ຂີ້ນະ ປອກ ປັກຢູ່ນີ້ ວ່າມັນໆເດ້ເນາະ. ໂອ້ຍ ນັບໄດ້ເປັນລ້ານຢູ່ບໍ່ລະ ແມ່ນບໍ່ລະ? ບາດນີ້ກໍບາງຄົນກໍໄປໄຕ້ແມງກີນູນມາຂົ້ວ. ພວກເຈົ້າຄືບໍ່ຂ້າມັນກ່ອນແດ່ ບໍ່ຮູ້ຈັກມັນຮ້ອນບໍ່? ຂ້າໝ່ອງໃດລະຫື? ນັ້ນແຫຼະ ຫ້ຽມ ຫ້ຽມໂຫດຄືຫຍັງເດ້ ຄົນກໍເລີຍເນາະ. ມົດແດງມັນບໍ່ແມ່ນແນວກິນ ກໍຍັງໄປຈວດໆໃສ່ມັນຢູ່ ມົດແດງໄຟ ແດງໄຟ ມົດຂິວໆ ມົດດຳ ມົດນ້ອຍ. ຜູ້ໃດພໍລະລຶກນຶກໄດ້ ສ້າງບຸນເດີ ທຳບຸນທຳທານ ແລ້ວອຸທິດສ່ວນຜົນທານບຸນກຸສົນກຳດີກັບສັບພະສັດນີ້ເດ້. ບຸນອັນເກີດຈາກການໃຫ້ທານມັ່ງ ຮັກສາສິນມັ່ງ ພາວະນານີ້ສູງສຸດແລ້ວ. ຂໍຜົນທານບຸນກຸສົນກຳດີໂລດ ນຶກໃນໃຈໂລດ. ຄົນກ່ອນທີ່ຊົງຊານຈະເລີນຊານນີ້ ຫຼືອອກຈາກໃນການ ສຳລັບ ບໍ່ ພະນີ້ເຂົາເຮັດໄດ້ຕະຫຼອດເດ້ ໝູ່ນີ້ ຄືເປີດໄດ້ຕະຫຼອດ. ສ່ວນພວກເຮົານັ້ນນະ ມັນບໍ່ມີບຸນເປີດ. ກ່ອນທີ່ສວດມົນໄຫວ້ພະ ນຶກເຖິງຜົນທານບຸນກຸສົນກຳດີແດ່ ອຸທິດໃຫ້ແດ່ສັບພະສັດທັງຫຼາຍ ກໍວ່າໄປ ດັ່ງທີ່ເຄີຍວ່າ ພາວ່ານັ້ນແຫຼະ. ອອກຈາກສະມາທິແລ້ວ ແມ່ນພຽງແຕ່ 5 ນາທີກໍຊ່າງ ກໍອຸທິດອີກ. ສັບພະສັດທັງຫຼາຍທີ່ຂ້າພະເຈົ້າໄດ້ເຄີຍທຳຮ້າຍທຳລາຍໃຫ້ເສຍຊີວິດ ແລະ ຊັບສິນມາ ກໍທ່ານທັງຫຼາຍໄດ້ຮັບ ກໍວ່າໄປໃນຕົນເອງນັ້ນແຫຼະ. ນັ້ນແຫຼະ ມັນກໍຄ່ອຍທຸເລົາເບົາບາງ. ເຮົາຊິໄປແກ້ຕົ້ນເຫດມັນບໍ່ໄດ້ ຕອນນີ້ເຮົາໄດ້ແກ້ໄດ້ແຕ່ປາຍເຫດມັນເດ້. ກຳຕ່າງໆທີ່ຜ່ານມາແລ້ວ ເຮົາບໍ່ອາດສາມາດໄປແກ້ໄດ້. ນີ້ແຫຼະ ແຕ່ວ່າເລື່ອງຂອງກຳມັນກໍແກ້ໃຫ້ກັນບໍ່ໄດ້. ຕອນນີ້ເຮົາແກ້ແຕ່ປາຍເຫດ ມັນກໍເລີຍເອີ້ນວ່າພະຍາຍາມທຳບຸນໜີບາບ ທຳບຸນກຸສົນໜີບາບອະກຸສົນ. ໜີໄປເລື້ອຍ ໜີໄປ ໂອ້ ພົ້ນໄປນິບພານຫັ້ນຕົວະ. ຍິ່ງວິທີໜີຂອງເຮົາກໍເປັນວິທີທີ່ງ່າຍໆໜຶ່ງນະ. ພວກໃດມີສະຕິຮູ້ຢູ່ໃນລົມຫາຍໃຈເຂົ້າອອກ ສຸດຢູ່ຕົງດັງຫັກ ນິ້ມນວນຕົງກາງໜ້າຜາກກາງຄິ້ວ ເຮັດຢູ່ແຄ່ນີ້ ສະສົມໄປເລື້ອຍ ເປັນເອງດອກ. ອັນອື່ນໆນັ້ນນະ ບັນລຸບໍ່ບັນລຸກໍຊ່າງມັນເຖາະ ຂໍໃຫ້ຮູ້ຢູ່ໃນປັດຈຸບັນເຖາະນາ. ແຕ່ທີ່ເວົ້າເລື່ອງການໃຫ້ຜົນຂອງກຳ ກາຍ ທັງເລື່ອງຂອງຄົນ ທັງເລື່ອງຂອງສັດ ທັງເລື່ອງຂອງງົວຂອງຄວາຍ ເຍອະແຍະເດ້ ທຳທີ່ອັນນຳອະດີດນິທານມາເວົ້າໃຫ້ຟັງຫັ້ນນະ. ບໍ່ວ່າຊິເປັນເລື່ອງຂອງພະທຸກອົງນັ້ນແຫຼະ ພຸດທະເຈົ້າທຸກອົງກໍໄດ້ ຂະໜາດພຸດທະເຈົ້າ ເຈົ້າຂອງພະໂຄດົມເຮົານີ້ກໍເຫຼືອແຫຼແລ້ວ ຫຼາຍເຍອະແຍະແລ້ວ. ເລື່ອງຂອງເຮົາເອງ ເລື່ອງຂອງພະອະລະຫັນແຕ່ລະອົງທີ່ໄດ້ຮັບ ເປັນຫຍັງພະໂມກຄັນລາຄືຖືກຂ້າໄປຈັ່ງຊີ້ ຫຼາຍໂພດ. ເປັນຫຍັງພະອະລະຫັນບາງອົງບັນລຸໃນປາກເສືອ ເປັນຫຍັງບາງອົງບັນລຸເທິງຫອກດາບຫຼາວແຫຼມທີ່ເຂົາແທງໄວ້ກໍມີ. ຫຼາຍແບບ ພວກເຮົາມັນບໍ່ທັນໄດ້ພະຊ້ຳເດ້ນີ້ເນາະ ຂະໜາດລຸ້ນນັ້ນແໝ ແລ້ວຫຼາຍໂພດ. ແຕ່ຢ່າລືມວ່າພວກເຮົາຕ້ອງ ພວກອັນແມ່ຊີມາບວດນີ້ກໍບໍ່ຕ່າງຈາກພະດອກ ກໍເຮັດເອົາລະເວີຍ. ໃນຊີຜູ້ທັງເບິດຢູ່ນີ້ໃຫ້ເຂົ້າຄົວຕັ້ງແຕ່ອັນຍາຍໝອງແໝງ ເພາະວ່າລາວບໍ່ມີຫູ ເຂົາເວົ້າກັນ ເຂົາດ່າກັນ ເຂົາອັນນັ້ນກັນຈັ່ງໃດລາວກໍເສີຍ ເພາະວ່າລາວບໍ່ມີຫູ. ພວກມີຫູຢ່າເຂົ້າໄປ ມັນຊິຕີກັນ ແມ່ນບໍ່ລະ? ພວກມີຫູນີ້ຢ່າເຂົ້າໄປ ໃຫ້ແຕ່ຍາຍໝອງແໝງຜູ້ດຽວ. ເອົາ ກໍແມ່ນຄວາມຈິງຕົວະ ລາວບໍ່ມີຫູເດ້. ເຂົາເວົ້າກັນແນວໃດ ກູກໍຍິ້ມຢ່າງດຽວ. ລາງເທື່ອເຂົາກໍດ່າ ໂອ້ຍ ອີຫ່າມຶງເອີຍ ກໍ ເພາະວ່າລາວບໍ່ມີຫູ ຈັກວ່າລະ ຫູລາວໜວກ ລາວບໍ່ໄດ້ຍິນ ຈັກວ່າ ນັ້ນແຫຼະ. ເອົາ ເຈົ້າປະທານ.